믿음을 가진 사람과 믿음을 안 가진 사람의 차이는 똑같은 걸 똑같은 환경에서 보더라도 전혀 다르게 볼 수가 있는 것입니다. The difference between those who have faith and those who don't have faith, even though they look at the same thing, they can see it very differently. 그래서 이번 시간에 우리가 믿음을 통하여 예수 그리스도의 마음을 우리가 받게 된다면 So through the word, if we receive the heart of Jesus Christ, 예수님이 없는 우리의 눈으로 보는 것하고 예수님으로 눈으로 보는 것 전혀 차이가 있을 것입니다. there will be difference in seeing the things without the eyes of Jesus and seeing things with the eyes of Jesus. 그래서 예수님의 마음을 받는 것이 바로 믿음의 삶이라고 이야기할 수 있겠습니다. And receiving the heart of Jesus, that is the life of faith. 여러분 안녕하십니까? 반갑습니다. 믿음의 삶 시간입니다. အားလုံးပဲမင်္ဂလာပါယုံကြည်ခြင်းဘဝအသက်တာရဲ့အချိန်ဖြစ်ပါတယ် 예, 믿음을 통해서 우리가 행복할 수 있는 길이 있습니다. ယုံကြည်ခြင်းအားဖြင့်ကျွန်တော်တို့ကပျော်ရွှင်ခြင်းခံစားလို့ရနိုင်ပါတယ် 그러나 이 믿음은 하나님에게 속한 ဒါပေ 것입니다. မဲ့ဒီယုံကြည်ခြင်းဆိုတာကဖျားခင်ထဲမှာရှိပါတယ် 그래서 창세기 1장에 보면은 땅의 모습은 혼돈하고 공허하며 흑암의 깊음 위에 있었다라고 하고 က 있습니다. ဘာဦးကျမ်းခန်းကြီး1မှာကြည့်မယ်ဆိုရင်ကဘာနဲ့နေရအရက်ကိုမောင်မိုက်ဖုံးလွှမ်းတဲ့ဖျားခင်ရဲ့ဝိညာဉ်တော် 예, 그런데 하나님이 빛이 있으라 하셨습니다. အငယ်3မှာဖျားခင်ကအလင်းဖြစ်စေ 바로 လို့ 그 ပြောတယ် 빛은 예수 그리스도의 빛입니다. အဲ့ဒီအလင်းကယေရှုခရစ်တော်ရဲ့အလင်းဖြစ်တယ် 복음 1장에서 그 빛은 바로 말씀이신 예수님이라고 이야기하고 ယော 있습니다. ဟန်အခန်းကြီး1ကအဲ့ဒီအလင်းကဖျားသခင်ရဲ့နှုတ်ကပတ်တော်ဖြစ်တယ်လို့ပြောတယ် 이 빛은 사람들의 마음의 어두움을 몰아내는 빛이라고 ဒီ 합니다. အလင်းကဒီလူတွေရဲ့စိတ်လုံးသားထဲကမောင်မိုက်ကိုမောင်းထုတ်ပေးတယ် 예, 저 태양은 온 지구를 밝게 비춰주고 ဒီ 있죠. နေကလောကကိုအလင်းပေးပါတယ် 그리고 오늘 내 주변에 있는 전기불들은 또 오늘 이 실내를 이렇게 밝혀주고 ပြီး 있습니다. တော့ဒီနီးလုံးတွေကတော့အခန်းတွေမောင်နေတဲ့နေရာတွေကိုအလင်းပေးပါတယ် 그러나 예수님의 빛은 이 지구를 비추고 실내를 비추는 게 아니라 우리 마음 안에 있는 절망과 어두움과 정죄와 사망을 쫓아내는 빛입니다. ယေရှုခရစ်တော်ရဲ့အလင်းကတော့ဒီလောကတွေအခန်းတွေကိုလင်းစေတာမဟုတ်ပဲကျွန်တော်တို့ရဲ့စိတ်နှလုံးသားထဲမှာရှိတဲ့မောင်မိုက်တေခြင်းမျောလင့်ခြင်းကိမဲ့တဲ့အရာတွေကိုလင်းစေတဲ့အရာဖြစ်တယ် 예, 예수님은 ယေရှု 말씀입니다. ခရစ်တော်ကနှုတ်ကပတ်တော်ဖြစ်တယ် 예수님은 ယေရှု 창조주십니다. ခရစ်တော်ကဖန်ဆင်းရှင်ဖြစ်တယ် 이 말씀이 육신이 되어서 2000년 전에 이 땅에 သူ 오셨습니다. ရဲ့နှုတ်ကပတ်တော်အပြင်လွန်ခဲ့တဲ့နှစ်ပေါင်း2000မှာဒီလောကထဲ 또 ရောက်လာတယ် 그분은 이 땅에 오셔서 많은 사람들을 만났습니다. ဒီနှုတ်လူအများနဲ့တွေ့ခဲ့ပါတယ် 하는 사람들에게 행복을 주기 위해서 마음의 믿음을 주시는 모습을 볼 수 있습니다. တွေ့ဆုံတဲ့သူတိုင်းကိုပျော်ရွှင်ခြင်းပေးဖို့ယုံကြည်ခြင်းပေးခဲ့တာတွေ့ရပါတယ် 그러나 예수님을 만났던 많은 사람들은 그 예수님의 생각과 그 인간의 생각은 ယေ 달랐습니다. ရှုခရစ်တော်တွေ့ခဲ့တဲ့သူတွေကကိုယ့်ရဲ့အကြံအစီနဲ့လူတွေရဲ့အကြံအစီဆိုတာကွာခြားခဲ့ပါတယ် 저는 최근에 요한복음을 통해서 또 믿음에 관한 부분을 좀 생각했는데요. လောကျွန်တော်ကအခုတလောယုံကြည်ခြင်းဘဝတက်တာအကြောင်းကိုစဉ်းစားခဲ့ပါတယ် 자, 빛이신 그 말씀이 육신이 되어서 2000년 전에 몸을 입고 예수님께서 오셨습니다. ဒီယေရှုခရစ်တော်ကလွန်ခဲ့တဲ့အနှစ်2000မှာလင်းခန္ဓာကိုယ်ကိုယူ 그 ပြီးတော့ယေရှုလောက 예수님을 ထဲရောက်ခဲ့တယ် 만났던 사람들은 그들은 이 빛 대신 예수님을 잘 받아들이지 못했습니다. ဒါပေမဲ့လူတွေကယေရှုခရစ်တော်ကိုအလင်းဖြစ်တဲ့သူကိုလက်မခံ 자, ခဲ့ 그 ဘူး 놀라운 빛을 하나님은 우리 인간들에게 마음에 선물로 주시기를 ယေ 원하셨는데 ရှုခရစ်တော်ကကျွန်တော်တို့ကိုအလင်းလက်ဆောင်ပေးခြင်းခဲ့တယ် 근데 문제는 뭐냐면 그 빛을 받아들이기에는 인간의 생각이 그 예수님의 생각과 너무 멀었다는 ဒါ 것입니다. ပေမဲ့လူတွေရဲ့စိတ်နှလုံးကဒီအလင်းနဲ့အယံကိုဝေးကွာနေခဲ့ပါတယ် 성경을
마태, 마가, 누가, 요한 이 사복음서를 ကျွန် 읽어보면 တော်တို့ကဒီဧဝံဂေလိကျမ်းဖြစ်တဲ့မဿဲမာကုလူကာယောဟန်ကျမ်းကိုဖတ်ကြ 예, ည့်မယ် 이 ဆိုရင် 빛 대신 예수님을 영접하기 위해서 인간이 뭘 해야 되는 것은 없습니다. ဒီအလင်းကျွန်တော်တို့ကတစ်ခုခုလုပ်ရမယ်ဆိုတာတော့မရှိပါ 많은 ဘူး 사람 생각할 때 내가 좀 더 착하게 살고 선하게 살고 내가 뭔가 열심히 잘하면 예수님이 우리 안에 들어올 거라고 생각하지만 လူအများကကျွန်တော်တို့ကတစ်ခုခုကောင်းတဲ့အရာတတ်တဲ့အရာတွေလုပ်မယ်ဆိုရင်ယေရှုခရစ်တော်ကကျွန်တော်တို့အထက်မှာဝင်လာမယ် 인간이 လို့ထင်တယ် 착하다고 들어오는 것도 ဒါ 아니고요. ပေမဲ့လူကတော့ဒီကောင်းလို့ဝင်လာ 많은 사람들 위해서 희생하고 봉사를 했다고 들어오는 것도 လူအ 아니고요. များအတွက်စေတနာဝန်ထမ်းလုပ်ခဲ့တယ်ဆိုပြီးတော့ယေရှုခရစ်တော်ကရောက်လာတာမဟုတ်ဘူး 들어와 달라고 그렇게 간절하게 요청을 한다고 해서 들어오는 게 အာ 아니고요. ဝင်လာပါဆိုပြီးတော့အရန်ဒီတောင်းတတဲ့စိတ်ရှိလို့ဝင်လာတာလည်းမဟုတ် 근데 ဘူး 예수님을 영접하는 데 있어서는 한 가지 꼭 필요한 일이 ဒါပေ 있었습니다. မဲ့ယေရှုခရစ်တော်နဲ့အတူသွားချင်တယ်ဆိုရင်တော့လုပ်ရမယ့်အရာတစ်ခုရှိတယ် 내가 알고 있는 지금까지의 그 생각을 버리는 일입니다. အခုအချိန်ထိကိုတည်ထားတဲ့ဒီဉာဏ်ပညာကိုစွန့်ပစ်ရမှာဖြစ်တယ် 요한복음 2장 1절에 ယော 보면 ဟန်ခန်းကြီး1အငယ်1မှာ 예수님께서 갈릴리 가나의 혼인 잔치에 예수님 어머니와 제자들과 함께 갔습니다. ယေရှုခရစ်တော်ကသူ့ရဲ့အမေနဲ့ကာနာမြို့မင်္ဂလာဆောင်ပွဲကိုတွားခဲ့ပါတယ် 예, 그 결혼 잔치에 많은 하객들이 왔고 정말 즐거운 자리였지만 안타깝게도 포도주가 모자라는 일이 အဲ့ 생겼습니다. ဒီမင်္ဂလာဆောင်ပွဲမှာဧည့်သည်တွေအများကြီးရောက်ခဲ့တယ်ဒါပေမဲ့လည်းစိတ်မကောင်းစွာပဲဒီစပြည့်ရေကကုန်ထွက်ခဲ့တယ် 요즘처럼 이렇게 쉽게 뭐 마켓에 가서 포도주를 사올 수 있는 그런 때가 아니기 때문에 အခုခေတ်လိုမျိုးဒီစပြည့်ရေကိုလွယ်လွယ်ကူကူဝယ်လို့ရတဲ့ခေတ်မဟုတ်ခဲ့ပါဘူး 예, 그렇기 때문에 지금 포도주가 모자란 부분으로는 굉장히 심각한 상황이 ဒါ 됐죠. ကြောင့်ဒီစပြည့်ရေကုန်သွားတဲ့ပြဿနာကအရန်ကိုကြီးမားတဲ့ပြဿနာဖြစ်ခဲ့တယ် 그때 예수님 어머니 마리아께서 이 집에 포도주가 떨어졌다고 이야기를 했고 예수님께서 이 일들을 해주기를 말하셨습니다. ဒါကြောင့်ဒီယေရှုရဲ့အမေကဒီစပြည့်ရေကုန်သွားပြီဒါကြောင့်မြန်မြန်ဖြည့်ရှင်းပေးပါဆိုပြီးတော့ယေရှုကိုပြောခဲ့တယ် 근데 예수님께서 너무 뜻밖의 이야기를 ဒါပေမဲ့ 하셨습니다. ယေရှုခရစ်တော်ကပြန်ပြောခဲ့တဲ့အရာက 나와 무슨 상관이 있느냐라고 했습니다. ငါနဲ့အဘယ်သို့ဆိုင်သနည်း 때가 이르지 않았다라고 ငါ 이야기했습니다. အချိန်မရောက်သေးဘူးလို့ပြောခဲ့တယ် 저는 생각을 ကျွန် 했었습니다. တော်စဉ်းစားခဲ့တယ် 예수님이 나와 상관없다고 ဘာ 하실까? ဖြစ်လို့ယေရှုခရစ်တော်ကငါနဲ့မဆိုင်ဘူးလို့ပြောရတာလဲ 왜 내 때가 이르지 않았다고 ပြီး 말씀하실까? တော့ငါအချိန်မရောက်သေးဘူးလို့ဘာဖြစ်လို့ပြောရတာလဲ 성경 전체를 생각했었을 ကျွန်တော်က 때 ဒီကျမ်းစာကိုအားလုံးခြုံငုံပြီးစဉ်းစားကြည့်တဲ့အချိန်မှာ 하나님이 일하실 때는 우리 인간이 손을 놓아야 하는 겁니다. ဖျားခင်ကအလုပ်လုပ်တဲ့အချိန်မှာလူသားတွေကလက်လျှော့ရမှာဖြစ်တယ် 우리 인간이 열심히 일하고 있는 동안에는 하나님은 기다리고 လူ 계십니다. သားတွေကကြွကြွဆဆအလုပ်လုပ်တဲ့အချိန်မှာဖျား 제가 ခင်က 생각을 했죠. ဒါကြောင့်ကျွန်တော် 포도주가 စဉ်းစားတယ် 떨어졌다 하더라도 ဒီ speed ကုန်သွားပြီဆိုရင်လည်း 그 주인 혼주들은 뭔가 그래도 다른 데로의 어떤 방법을 찾고 ဒီ 있었습니다. အိမ်ရှင်အနေနဲ့တခြားအရာနီးလန်းကိုစဉ်းစားနေမှာဖြစ် 무슨 တယ် 소리야? 포도주가 더 있을 거야. 찾아봐. ဘာအတိတ်ပဲလဲရှိအောင်မှာပါရှာကြည့်ပါဦး 또 너는 누구에게 찾아가서 포도주를 좀 빌려달라고 좀 빌려와. မင်းကတခြားအိမ်မှာသွားပြီးတော့ဒီ speed ရေကိုချီး 예, လာကြည့်ပါ 주인이 이러고 있는 동안에는 တခီအိမ်ရှင်ကဒီလိုလုပ်နေတဲ့အချိန်မှာ 주님은 기다리고 ယေရှုခရစ် 계십니다. တော်ကစောင့်ဆိုင်နေတာဖြစ်တယ် 이제 예수님과 상관이 있으려면 ယေရှုခရစ်တော်နဲ့သက်ဆိုင်ခြင်းနဲ့ဆိုရင် 이 일들이 예수님의 때를 드리려면 ယေရှုခရစ်တော်ကတကယ်ဒီအရာကိုလုပ်ဖြည့်ရှင်းခိုင်းစေခြင်းနဲ့ဆိုရင် 역시 마찬가지로 우리도 어떤 일들을 주님께 맡기려면 주님이 이 문제에 대해서 해결해 주시고 주님의 일하시는 때가 나타나려면 우리는 그 일들을 맡겨놓고 우리는 쉬어야 되는 ကျွန် 겁니다. တော်တို့ရဲ့ပြဿနာလည်းအတူတူပဲကျွန်တော်တို့ရဲ့ပြဿနာကိုဖျားရခင်ကဖြည့်ရှင်းခိုင်းစေခြင်းနဲ့ဆိုရင်ကျွန်တော်တို့ကဒီပြဿနာကနေလက်လျှော့ရမှာဖြစ် 그래서 တယ် 이제 예수님이 일하실 ဒါ 때는 ကြောင့်ယေရှုခရစ်တော်အလုပ်လုပ်တဲ့အချိန်မှာ 우리가 손을 놓아야 ကျွန်တော် 됩니다. တို့ကလက်လွတ်ချလိုက်ရမှာဖြစ်တယ် 이제 주인이 이제 더 이상 자기 방법이 끝이 ဒါဆိုရင် 났습니다. အခုအိမ်ရှင်ကဆက်လက်ပြီးနီးလန်းမရှိတော့ဘူး 예수님께서 하인들을 불러서 돌 항아리에 물을 채우라 했습니다. ယေရှုခရစ်တော်ကအစေခံတွေကိုသွားပြီးတော့ရေထဲစီအိုးထဲမှာရေဖြည့်ခိုင်းတယ် 아마 그들은 우물가에 가서 물을 길러서 저 돌항아리에 물을 သူ 채웠겠죠. တို့ကရေကန်ထက်သွားပြီးတော့ရေခတ်ပြီးတော့ဒီအိုးထဲမှာရေဖြည့်ခဲ့ကြမှာဖြစ်တယ် 그때 예수님은 이 포도주를 떠다 주라 했습니다. ဒီအချိန်မှာယေရှုခရစ်တော်ကဒီစပြည့်ရေကိုအခုဧည့်သည်တွေကိုသွားပေးပါ 아이들이 깜짝 놀랐습니다. စေခံတွေကအရင်လန့်သွားတယ် 이 물입니다. ဒီအရာကရေဖြစ်တယ် 우리가 우물가에 가서 물을 ကျွန်တော်တို့က 채웠습니다. ရေကန်ထဲမှာသွားပြီးရေခတ်ခဲ့တယ် 그 손님들은 포도주를 원합니다. ဒီလူတွေကစပြည့်ရေကိုလိုအပ်တယ် 이 물을 떠다 주라고요? ဘာစပြည့်ရေကိုပေးရမှာလား 아니야, 이거
မဟုတ်ဘူးဒါကစပြည့်ရဖြစ်တယ် 아닙니다. 예수님 မ 물입니다. ဟုတ်ဘူးရေဖြစ်တယ် 이렇게 맞설 수 있는 ဒီလို 거죠. မျိုးပြောလို့ရတာဖြစ်တယ် 얼마간 시간이 지났는지 သူတို့က 모르지만 ဘယ်လောက်ကြော်သွားလဲမသိပါဘူး 역시 또 자기 생각을 ဒီ 내려놓고 လိုနဲ့သူတို့ကအစေခံတွေကကိုယ့်ရဲ့အကြံစီ 예, ကိုလက်ဆော့ 물이라는 ပြီးတော့ 자신의 생각을 버리고 ရေဆိုတဲ့ဒီကိုယ့်ရဲ့အကြံစီကိုစွန့်ပစ်ပြီးတော့ 포도주라는 예수님 말씀을 စ 받아들이고 ပြည့်ရေဆိုတဲ့ယေရှုရဲ့အတန်ကိုလက်ခံပြီး 님들에게 나눠줬을 အဲ့ဒါ 때 တွေစီကိုတွားပေးတဲ့အချိန်မှာ 놀랍게도 그들은 마셨을 때의 အော် 포도주였어요. စရာကောင်းတဲ့အရာကဒီအရာကစပြည့်ရေအရာတာဖြစ်ခဲ့တယ် 그리고 그냥 포도주가 아니라 이 세상에 가장 한 번도 먹어보지 못했던 값진 ရိုး 포도주였어요. ရိုးစပြည့်ရေမဟုတ်ဘူးဒီလောကမှာအရန်ဈေးအကြီးဆုံးစပြည့်ရေအရာတာဖြစ်နေခဲ့တယ် 깜짝 놀랐죠. အဲ့တဲ့တွေကအရန်လန့်တွားခဲ့တယ် 아니 물인데 အရာဒီအရာရေလေ 포도주가 ဘာဖြစ် 됐지. လို့စပြည့်ရေဖြစ်သွားတာလဲ 이것이 예수님의 첫 번째 ဒီ 표적인 အရာကယေရှု 것입니다. ခရစ်တော်ရဲ့ပထမဦးဆုံးနမိတ်လက္ခဏာဖြစ်တယ် 예수님과 만난 ယေရှုခရစ် 사람들은 တော်နဲ့ကြုံတွေ့ခဲ့တဲ့သူတွေက 같이 자기 생각과 အ 달랐습니다. ကိုရဲ့အကြံစီနဲ့လောကဆန့်ကျင်ဘက်ဖြစ်နေခဲ့ပါတယ် 요한복음 3장에 ယောဟန်ခန်းကြီး 보면 3မှာကြည့်မယ်ဆိုရင် 니고데모라는 바리새인 중에 그 랍비가 နီ 있습니다. ကိုဒင်လို့ခေါ်တဲ့ပါရရှဲလက်ပီရှိတယ် 이스라엘의 သူက 선생이었고요. ဣတိလရဲ့ဆရာဖြစ်တယ် 유대 ပြီးတော့ 관원이었습니다. ပါရရှဲတစ်ယောက်ဖြစ်တယ် 예, 그런데 이 예수님을 밤에 ဒါပေ 찾아갔지요. မဲ့ယေရှုခရစ်တော်စီသူကညမှာလာရှာတယ် 당신이 하시는 이 모든 일은 하나님과 함께하지 않으면 도저히 이런 일을 할 수가 없습니다. ယေရှုကိုပြောတယ် God is ဟာ not ဒီ with အ you, ရာတွေအလုံးက then you ဖျက်ခင် cannot လုပ် do နေ the တဲ့အ things ရာ that you do ဖြစ်တ now. ယ် 근데 예수님께서는 내가 진실로 네게 이르노니 사람이 거듭나지 아니하면 하나님 나라를 볼 수 없다라고 했습니다. ဒီယေရှုကပြောတယ်ဖျက်ခင်ကနိုင်ငံတော်ကိုမမြင်ရဟုငါအမှန်ကန်ဆိုဤဒုတိယမွေးဖွားခြင်းမ 다시 ခံဘူးဆို 태어나야 ရင် 된다고 နောက် 이야기했습니다. ဒုတိယမွေးဖွားခြင်းခံရမယ်လို့ပြောတယ် 도저히 이해가 안 နီ 갔습니다. ကိုဒင်ကဒီအရာကိုလုံးဝနားမလည်ဘူး 어떻게 다시 어머니 뱃속에 들어가라 ငါ 말입니까? ကအမေရဲ့ဝမ်းထဲကိုပြန်ဝင်ရမှာလားလုံးဝနားမလဲဘူး 물과 성령으로 나지 않으면 하나님 나라를 볼 수 없다고 ယ 했습니다. င်းနဲ့ဝိညာဉ်မမွေးတော့သူမြည်ဒီကဖျားခင်နိုင်ငံတော်ကိုမဝင်ရ 데모는 예수님께서 이해하는 그 생각과 맞지 နီ 않았습니다. ကိုဒင်ကသူ့ရဲ့အကြံစီနဲ့လုံးဝမကိုက်ညီခဲ့ဘူး 그래서 니고데모는 예수님의 말씀을 못 ဒါ 받아들였습니다. ကြောင့်နီကိုဒင်ကယေရှုခရစ်တော်ရဲ့စကားကိုလက်မခံခဲ့ဘူး 그래서 3장이 끝날 때까지 니고데모는 예수님과 합해지지는 ဒါကြောင့် 않았습니다. အခန်းကြီး3ပြီးသွားတဲ့အထိနီကိုဒင်ကယေရှုခရစ်တော်နဲ့ပေါင်းစည်းခြင်းမရှိခဲ့ဘူး 그리고 성경에 우물가에 나온 사마리아 여자가 ဒီ 나옵니다. လိုပဲဒီရှမာရိအမျိုးသမီးအကြောင်းလဲပါပါတယ် 예수님은 영원히 목마르지 않는 물에 관한 이야기를 ယေရှုခရစ် 했습니다. တော်ကသာဝရရေမငတ်တဲ့ရေအကြောင်းကိုပြောခဲ့ပါတယ် 여러분 세상에 그런 물이 어디 အ 있습니까? လောကမှာဘလို့အဲ့ဒီလိုရေရှိမှာပါလဲ 그러나 그 여자는 그 이야기를 그대로 ဒါပေမဲ့ 받아들였습니다. ဒီမိန်းမကအဲ့ဒီအတန်ကိုဒီတိုင်းပဲလက်ခံခဲ့တယ် 그리고 4장 이제 5장에 와 38년 된 병자가 ပြီးတော့ 있습니다. အခန်းကြီး9မှာဒီ38နှစ်ပတ်လုံးယောဂဆွဲတဲ့သူအကြောင်း 오랫동안 ရှိတယ် 침상에 누워서 꼼짝을 할 수 သူက 없었습니다. အကြာကြီးအိယာပေါ်မှာလဲလျောင်းနေခဲ့ပါတယ် 그를 일으켜 줄 가족도 ပြီး 없습니다. တော့မိသားစုလည်းမရှိဘူး 주님께서 ပြီးတော့ယေရှု 말씀하십니다. ခရစ်တော်ပြောတယ် 너 일어나 네 자리를 들고 걸어가라. ယေရှုကလည်းထားလို့ကိုယ့်အိယာကိုဆောင်ရွက်လန်းသွားလို့ 자기 생각을 가지고 내가 어떻게 걸어갈 수 ကိုယ့်ရဲ့ 있지? အကြံစီအားဖြင့်ဆိုရင်ငါဘလို့လက်ရှောက်နိုင်မှာလဲ 자기 생각을 ကိုယ့် 믿으면 ရဲ့အကြံစီစွန့်ယုံကြည် 예수님이 မယ်ဆိုရင် 일어나 걸어가라는 말을 들을 수가 ယေရှု 없죠. ခရစ်တော်ကထားရွက်လန်းသွားပါဆိုတဲ့အတန်ကိုမယုံကြည်နိုင်ဘူးပေါ့ 놀랍게도 38년 된 병자는 예수님 말씀을 ဒါပေ 받아. မဲ့38နှစ်ယောဂဆွဲတဲ့သူကတော့အံ့ဩစရာကောင်းစွာယေရှုခရစ်တော်အတန်ကိုလက်ခံခဲ့တယ် 그리고 요한복음 6장에서 ပြီးတော့ယောဟန် 보면은요. အခန်းကြီး6မှာကြည့်မယ်ဆိုရင် 예, 그 빈들에 5천 명이 먹을 게 없습니다. ဒီလူအယောက်9000စားဖို့ရန်အတွက်အစားအစာမရှိခဲ့ဘူး 제자들은 먹을 것을 사 먹기 위해서 동네의 사람들을 각자 보내자고 အကြောင်းတပည့် 했습니다. တော်တွေကတခြားလူတွေကိုစေလွတ်ပြီးတော့အစားအစာကိုခြာဝယ်ဖို့လုပ်တယ် 예수님 아니다 너희들이 갈 것 없다 너희가 먹을 걸 주라라고 အာ 이야기했습니다. မဟုတ်ဘူးဒီစားစရာဝယ်စရာမလိုဘူးမင်းတို့ကစားစရာပေးပါလို့ပြောတယ် 빌립이 주여 200데나리온이라는 그 돈이 있어도 이 떡을 사도 부족합니다라고 했습니다. ဒီချိန်မှာဖိလိပ္ပိကဒေနာရီ200ရှိတော့မှမလုံလောက်နိုင်ဘူးလို့ပြောခဲ့ပါတယ် 예, 그게 정확한 계산법이죠. ဒီအကအရန်ကိုတိကျတဲ့တွက်ချက်တဲ့အရာပေါ့ 안드레는 ဒါ 이야기합니다. ပေမဲ့အိန္ဒြေကတော့ပြောတယ် 우리 나이에 작은 보리떡 5개가 있습니다. အာဒီလူကလေးတယောက်စီမှာမုံ9လုံးနဲ့9နှစ်ကောင် 물고기 2마리가 9နှစ် 있습니다. ကောင်ရှိပါတယ် 그것은 한 어린아이의 한 끼의 ဒီအရာ 도시락입니다. ကကလေးတယောက်ရဲ့နေ့လယ်စာဖြစ်တယ် 그런데 예수님은 ဒါပေမဲ့ 말씀하시기를 ယေရှုခရစ်တော်ပြောတဲ့အရာက 사람들 앉게 လူ 해라라고 တွေအား 했습니다. လုံးကိုထိုင်စေပါ 예, 그리고는 우리 예수님께서 그들을 충분히 배불리 먹이시고 5천 명을 먹이고 12광주리가 남았습니다. ပြီးတော့သူတို့ကဒီအရာတွေလုံလုံလောက်လောက်စားနိုင်တာဒါမှကချင်းတောင်းနဲ့
12,000 ပိုတယ် 예, 여러분 예수님을 만났던 사람들은 한결같이 자신의 생각과 다른 이야기를 ယေ 들었습니다. ရှုခရစ်တော်နဲ့တွေ့တဲ့သူအားလုံးကကိုယ့်ရဲ့အကြံစီနဲ့လုံးဝဆန့်ကျင်ဘက်ဖြစ်တဲ့အရာကိုတွေ့ခဲ့ရတယ် 예, 8장에 가늠 중인 여자가 ခန်း 나옵니다. ကြီး8မှာမိုင်းချွင်းပြုတဲ့မိန်းမအကြောင်းပါပါတယ် 그는 가늠하다 သူကမိုင်း 잡혔고요. ချွင်းပြုတဲ့အချိန်မှာတွေ့ခဲ့တယ် 법에 의해서 그는 돌에 맞아 죽어야 ရုပ်ရှင်ရဲ့ 됐습니다. ပြည့်ညက်တရားအပြင်သူကဂဲနဲ့ပြစ်တက်ချင်းခံရမှာဖြစ်တယ် 어떤 사람들은 그 여자를 향해 돌을 들고 တ 있었고요. ခြားလူတွေအားလုံးကသူ့ကိုရည်ရွယ်ပြီးတော့ဂဲကင် 그 ထားကြ 여자는 တယ် 전개를 당할 수밖에 သူကစီရင် 없었습니다. ချင်းခံဖို့ပဲရှိပါတယ် 자, 그런데 예수님 오셔서 ဒါပေမဲ့ယေရှုခရစ်တော်ကရောက်လာ 너희 ပြီး 중에 တော့ 죄 없는 자는 그에게 돌로 치라 하시고 တင်းတို့တွေအပြစ်နဲ့ကင်းတော့သူရှေးဥစွာဂဲနဲ့ပြစ်စေဟုမိန့်တော်မူပြီးမှ 그 사람 모든 사람 다 내어쫓았습니다. သူတို့အားလုံးကိုမောင်းထုတ်ခဲ့တယ် 그리고는 예수는 여자에게 이야기합니다. ပြီးတော့ယေရှုခရစ်တော်ကမိန်းမကိုပြောတယ် 나도 너를 정죄하지 않아. ငါလည်းတင်းရဲ့အပြစ်ကိုမစီရင်ဘူး 어떻게 이런 이야기를 하실 수 있죠? ဘလို့ဖြစ်လို့ဒီလိုလုပ်နိုင်တာလဲ 정말 예수님 하는 이야기는 너무나도 다른 이야기입니다. ယေရှုခရစ်တော်ပြောတဲ့အရာနဲ့လုံးဝဆန့်ကျင်ဘက်ဖြစ်တယ် 많은 사람들이 죄인이라고 돌을 던지고 있는 정죄를 하는데 လူအများကသူ့ကိုဂဲနဲ့ပြစ်ဖို့ရန်အတွက်အားလုံးစီရင်ထားကြတယ် 예수님은 정죄하지 않으신다고 이야기하고 계십니다. ဒါပေမဲ့ယေရှုခရစ်တော်ကလုံးဝမစီရင်ဘူးလို့ 그리고 ပြောတယ် 하나만 더 이야기합시다. ပြီးတော့တစ်ခုထပ်ပြောချင်ပါတ 요한복음 ယ် 9장이에요. ယောဟန်အခန်းကြီး9မှာ 하면서부터 소경된 사람이 있었습니다. မွေးကလေးကမျက်စိကန်းတဲ့သူရှိပါတယ် 유대인들은 그 소경은 하나님 앞에 저주를 받았다라는 그런 어떤 풍속이 있습니다. ယူဒလူတွေကမျက်ကန်းဖြစ်မယ်ဆိုရင်ဖျားခင်စီကနေအပြစ်ကြိမ်ချင်းခံရတဲ့သူဖြစ်တယ်လို့ 또 တွေး 역시 ကြတယ် 생각할 때 우리 집안에 죄가 많았어. အာဒီလူတွေးတဲ့အရာလဲသူကငါရဲ့အပြစ် 아니면 내가 죄를 많이 지었나 봐. မဟုတ်ဘူးဆိုရင်ငါကအပြစ်ကျူးလွန်ခဲ့တယ်ထင် 하나님 တယ် 앞에 저주를 받았어. ငါကဖျားခင်အရှိမကြိမ်ချင်းခံရ 그 ခဲ့တယ် 집안의 모든 사람들은 소경이 나면은 다 그렇게 생각한대요. အိမ်ထဲမှာဒီမျက်ကန်းရှိမယ်ဆိုရင်အားလုံးကကြိမ်ချင်းခံရတယ်ဆိုပြီးစဉ်းစားကြ 그래서 တယ် 가난하면 어쩔 수 없이 구걸을 하러 밖에 나오지만 ကဲလို့ဆင်းရဲမယ်ဆိုရင်တော့အပြင်မှာသွားပြီးတောင်းစားရမယ် 구걸 안 해도 살 수 있는 사람이라면은 절대 밖에 나오지 않는답니다. ကဲလို့မတောင်းစားပဲအသက်ရှင်လို့ရတဲ့အခြေအနေမှာဆိုရင်အိမ်ကနေလုံး 그리고 ဝမ 그 ထွက် 집에 ဘူး 소경이 난 것조차도 전혀 알지 못하도록 한답니다. ပြီးတော့ဒီအိမ်မှာမျက်ကန်းရှိတယ်ဆိုတာလည်းအပြင်ကိုလုံးဝမသိစေဘူး 만약 그 집안에 소경이 났으면 저 집은 하나님께 저주받은 집안이야 이렇게 낙인이 찍히기 때문에 ကဲလို့အိမ်တအိမ်မှာမျက်ကန်းရှိတယ်ဆိုတာတွေ့မယ်ဆိုရင်အာဒီအိမ်ကကြိမ်ချင်းခံရတဲ့အိမ်ပဲလို့အားလုံးပြောကြမှာဖြစ်တဲ့အတွက် 그래서 ကြောင့် 절대로 그들은 소경이 나면 숨긴답니다. ဒါကြောင့်မျက်ကန်းမွေးဖွားမယ်ဆိုရင်သူတို့ကအားလုံးဖုံးအု 근데 ပ်ထားကြတ 가난하면 ယ် 어쩔 수 없이 구걸하러 나와야죠. ဒါပေမဲ့ဆင်းရဲမယ်ဆိုရင်တော့တောင်းစားဖို့အတွက်ထွက်ကိုထွက်လာရမှာပေါ့ 예, 예수님의 제자들이 예수님께 묻습니다. အာယေရှုခရစ်တော်ကိုတပည့်တော်တွေကမေးတ 저 ယ် 사람이 소경으로 난 것이 네 죄로 인함이오니까 ယေရှုခရစ်တော်ကိုကိုယ့်အပြစ်ကြောင့်မျက်စိကန်းတယ်လို့မိဘအပြစ်ကြောင့်ကန်းတယ်လို့မေးကြတယ် 이게 옵니까? ကိုယ့်အပြစ်ကြောင့်လား 소경이 눈은 감았지만 အာဒီမျက်လုံးကကန်းသွားပေမဲ့ 들었죠. အတန်ကတော့ကြားရတာပေါ့ 그걸 그렇게 생각해 왔단 말입니다. နေ့တိုင်းသူကဒီလိုစဉ်းစားလာတယ် 평생을 그렇게 생각하고 살았단 말입니다. နေ့တိုင်းသူကဒီလိုစဉ်းစားပြီးတော့ 하나, ဟာငါကအပြစ် 저주를 ရ 받았어. များတယ်ငါကကြိမ်ချင်းခံရ 그래서 나는 ပြီ 빛을 못 보잖아. ဒါကြောင့်ငါက 그런데 안림을 예수님은 떼야부. 대답이 달랐습니다. ဒါကြောင့်ဒါပေမဲ့ယေရှုခရစ်တော်ရဲ့အတန်က 누구나 ကွာခြားခဲ့တယ် 자기가 그 사람이 죄를 많아서 소경된 것이 아니다. မိဘအပြစ်ကြောင့်ကိုယ့်အပြစ်ကြောင့်ခံရတာမဟုတ်ဘူး 하나님 그를 통하여 하나님 일을 하시기 위함입니다. ဖျားသခင်ကဒီအရာအဖြစ်အလုံးလုံးချင်လို့ဖြစ်တယ်ထပ်ပြောရမယ်ဆိုရ 이거 င် 하나님의 영광을 위함이야. ဒီအရာကဖျားခင်ဘုန်းတော်ထင်ရှားဖို့ 이거 အတွက်ဖြစ် 저주 တယ် 아니야. ဒီအရာကကြိမ်ချင်းမဟုတ်ဘူး 축복이야. ဒီအရာကကောင်းချီးမင်္ဂလာဖြစ်တယ် 하나님이 하시는 일을 나타내기 위함이야. ဖျားခင်ဘုန်းတော်ထင်ရှားဖို့ 소경은 ဖြစ်တယ် 한 번도 이렇게 들어본 적이 없습니다. ဒီမြက်ကန်းကတခါမှဒီလိုမစင်စားခဲ့ဘူးဒီအရာကိုကြိမ်ချင်းလို့စဉ်းစားခဲ့တယ် 정죄를 당했죠. နေ့တိုင်းစီရင်ခံရတယ် 하나님 앞에 벌을 받았다고 ဖျား 생각했죠. ခင်ရှိမှကြိမ်ချင်းခံရတယ်လို့စဉ်းစား 우리 ပါတ 집안이 ယ် 죄가 많다고 생각했죠. ငါတို့အိမ်ကအပြစ်အများများလို့ငါဒီလိုခံရ 하나님 တယ် 대답은 달랐습니다. ဒါပေမဲ့ဖျားခင်ရဲ့အဖြေက 전혀 ကွာ 다른 ခြားတယ် 이야기를 했습니다. လောဝဆန့်ကျင်ဘက်အကြောင်းကိုပြောတယ် 축복이야. ဒီအရာကောင်းချီးမင်္ဂလာဖြစ်တယ် 바로 이거 그 이야기를 소경이 들을 때 ဒီအတန်ကိုမြက်ကန်းက 소경의 ကြားတဲ့အချိန်မှာ 마음에 참된 빛이 찾아왔습니다. ဒီမြက်ကန်းရဲ့စိတ်ထဲမှာ 눈은 အလင်းရောက်လာခဲ့တယ် 까맣지만 မျက်လုံးကကန်း 바로 ပေ 그 မဲ့ 예수님 입에서 나오는 말씀은 그 사람에게 빛이 되었습니다. ယေရှုခရစ်တော်ရဲ့နှုတ်ထဲကထွက်လာတဲ့နှုတ်ကပတ်တော်ကအလ 창세기 င်းဖြစ်စေတယ် 1장 3절에 빛이 있으라 하셨던 그 빛 아닙니까? ကဘာဦးကျမ်းအခန်းကြီး1မှာထွက်လာတဲ့အလင်းဖြစ်စေဆိုတဲ့ဒီနှုတ်ကပတ် 멸망 တော်ဟုတ် 속에 လား 정죄 속에서 살아가고 있는 사람들의 마음에 မျောလင့်ချင်းကင်းမဲ့တဲ့နေရာအမောင်ထဲမှာအသက်ရှင်နေတဲ့ဒီလူကို 예수님의 그 빛은 그 마음에 소망을 주고 생명을 주고 예수- 정죄에서 벗어나게 하지 않습니까? ယေရှုခရစ်တော်ကအဲ့ဒီလူရဲ့စိတ်ထဲမှာဒီအလင်းကိုဖြစ်စေတယ်
예, 그렇습니다. ဟုတ်ပါတယ် 예, 소경의 마음이 빛이 왔습니다. ဒါကြောင့်မြက်ကန်းရဲ့စိတ်ထဲမှာအလင်းဝင်လာတယ် 하나님은 실로암 못에 보내서 그의 육신의 눈도 띄워주는 일을 하십니다. ပြီးတော့ရှီလောင်ရေကန်ကိုဆေလွတ်ပြီးတော့တကယ်ဇာတိမျက်စိကိုလည်းပွင့်စေခဲ့တ 예, ယ် 지금까지 우리 예수님 하시는 여러 가지 일들을 이야기했습니다. အခုအချိန်ထိယေရှုခရစ်တော်ကလုပ်ခဲ့တဲ့အရာ 그러니까 တွေအများ 오늘 ကြီး 우리가 이 기억이 안 해. 믿음의 삶을 이야기를 듣고 있는 우리 CLF 모든 부분들도 အခုယုံကြည်ခြင်းအသက်တာရဲ့အဘဝအကြောင်းကိုနားထောင်နေတဲ့လူတွေအားလုံးလည်း 우리의 믿음을 가지기 위해 우리가 뭘 더 열심히 해야 될 것이 아니라 내 생각을 버리는 일입니다. ကျွန်တော်တို့ကဇာတိအပြင်တစ်ခုခုစူးစမ်းပြီးလုပ်ရမှာမဟုတ်ဘူးကိုယ့်ရဲ့ 나를 အကျင့်စီကိုစွန့်ပြရ 부인하는 မှာဖြစ်တယ် 이야기입니다. ကိုညင်းပယ်ရမှာဖြစ်ပါတယ် 그래서 성경은 그러한 것들을 통해서 오늘 우리들에게 말씀해 주고 계십니다. ကျမ်းစာကကျွန်တော်တို့ကိုဒီအရာတွေပေး 이런 နေပါတ 이야기는 ယ် 성경의 여러 구석에 이야기를 하고 있습니다. ကျမ်းစာကဒီလိုမျိုးအကြောင်းအရာတွေအများကြီးပြော 하나님 ပြနေ 모세를 ပါတယ် 불러서 이스라엘 백성들을 애굽에서 이끌어내는 그 일들 앞에서도 ဖျားသခင်ကအေဂဒုလူတွေကိုဒီဣတိလလူတွေကိုအေဂဒုပြည်ကနေ 모세의 ခေါ်တဲ့ 생각을 အရာ 바꾸는 일을 ရော 먼저 하십니다. မောရှေရဲ့အကြံစီကိုအရင်ဆုံးပြောင်းလဲတဲ့အရာလုပ်ပေးပါတ 우리가 ယ် 잡고 있는 지팡이 이것이 나를 위한 거고 나를 보호했다고 생각했지만 မောရှေကဒီအရာကငါ့ကိုကာကွယ်တဲ့တောင်ဝေးဖြစ်တယ်လို့ထင်ပေမဲ့ 하나님 모세가 잡고 있는 그 지팡이를 손에다가 놓게 해서 ဒါပေမဲ့မောရှေကင်တဲ့ဒီတောင်ဝေးကိုလက်ကနေလွတ်စေပြီး 그것이 တော့ 뱀이 되고 그것이 모세를 해하는 일이라는 것을 보여주고 계십니다. အဲ့ဒီအရာကမောရှေကိုဒုက္ခပေးတဲ့အရာရန်ပေးတဲ့အရာပဲဖြစ်တယ်ဒီအရာမောရှေရန်နဲ့တော့ခဲ့တယ်တစ်ခါမှမစင်စားခဲ့ဘူး 그리고 모세는 자기가 한 손이 깨끗하다고 생각했습니다. ပြီးတော့မောရှေကသူ့ရဲ့လက်ကလည်းစင်ကြယ်တယ်လို့စဉ်းစား 일이 ခဲ့တယ် 깨끗하고 거룩하다고 생각했습니다. ကိုလုပ်တဲ့အရာကတန့်ရှင်းတယ်စင်ကြယ်တယ်လို့ထင်ခဲ့ပါတ 그러나 ယ် 하나님은 품에 넣었다가 내어보니 이 손이 문둥병으로 더러워진 것을 보여줬습니다. ဒါပေမဲ့သူ့ရဲ့လက်ကိုရင်ခွင်ထဲထည့်ပြီးတော့ပြန်ထုတ်လိုက်တဲ့အချိန်မှာညစ်ပတ်တဲ့အရာကိုတွေ့ခဲ့ပါတယ် 그래서 모세가 자기가 깨끗한 손이라고 했지만 하나님은 더러운 손을 보여줬습니다. ဒါပေမဲ့မောရှေကတန့်ရှင်းတယ်လို့ပြောခဲ့ပေမဲ့ဖျားခင်ကညစ်ပတ်တဲ့အရာကိုပြခဲ့တယ် 하나님은 나일 강가의 그 강물이 생수라고 생각하고 있었지만은 ဖျားခင်ကနိုင်မြစ်ကိုလည်းတန့်ရှင်းညစ် 지가 ပေးလို့ 되어서 ဖြစ်တယ် 사망이 되는 것을 보여주고 계십니다. ဖျားခင်ကညစ်ပတ်တဲ့အရာအသွေးကိုပြသပေးတယ် 모세를 불러서 일을 하실 때 더 똑똑해야 되고 더 강해야 될 것이 아니라 ဖျားခင်ကမောရှေကိုအလုပ်လုပ်တင်တဲ့အချိန်မှာမောရှေကအယမ်းတော်ပြီးတော့မှ 자기 လုပ်ရမှာမ 생각을 ဟုတ်ဘူး 버려야 되는 것입니다. ကိုယ့်ရဲ့အကြံအစီကိုစွန့်ပစ်ရင်ရပြီ 그래야지만 그 애굽에 430년간 종살이 했던 이스라엘 백성들을 하나님은 이끌어낼 수 있는 것입니다. ဒါအဲ့ဒီအချိန်မှာဖျားသခင်ကိုဣတိလလူတွေအနှစ်430 이 နေ 아브라함 ခဲ့တဲ့ 믿음의 လူတွေက 사우소상 아브라함을 헐라, 부를 로야라, 때도 역시 그때. 마찬가지입니다. ဒီအာဗြဟံကိုခေါ်တဲ့အချိန်မှာလည်းအတူတူပါပဲ 그 아브라함이 강 건너편에서 다른 신들을 아버지 데라와 함께 섬기고 있을 때 အာဗြဟံကသူ့အဖေတေရနဲ့တခြားဖျားတွေနဲ့အတူတူနေခဲ့တဲ့အချိန်မှာ 하나님은 그 메소포타미아에서 바단 아람에서 그리고 하나님은 가나안으로 이끌어 드리는 걸 볼 수 있습니다. ဖျားခင်ကအာဗြဟံကိုရှေခင်မြို့ကနေပြီးတော့ပါဒနာယံမြို့ကနေခါနန်မြို့ကို 성경은 ပို့ဆောင် 데라가 ခဲ့တယ် 죽은 후에 하나님께서 아브라함에게 나서 너희 본토 친척 아비 집을 떠나라라고 창세기 12장 1절이 시작되어집니다. ဒီဖျားခင်ကအာဗြဟံကိုသူ့အဖေတေရတည်ပြီးတဲ့နောက်ပိုင်းမှာအခန်းကြီး7နဲ့အငယ်1မှာသူ့ကိုနေရင်ပြည်ကနေထွက်လာခိုင်းတယ် 12장을 읽으면서 어느 날 이 생각을 해봤습니다. ကျွန်တော်ကကပောက်ကျန်းခန်းကြီး7ဖတ်ပြီးဒီလိုစဉ်းစားခဲ့တယ် 이 창세기 12장 아브라함 하나님 부르신 이야기를 누가 적었지? ဒီကပောက်ကျန်းခန်းကြီး7မှာဖျားခင်အာဗြဟံကိုခေါ်တဲ့အကြောင်းသူရေးခဲ့တာလဲအာဗြဟံရေးခဲ့တာလား 누가 적었습니까? ဘသူရေးခဲ့တာလဲ 여러분 아브라함보다도 600년 후에 태어난 모세가 시내산에서 하나님이 불러주시는 것을 기록한 게 모세오경입니다. ဖျားခင်ကအာဗြဟံမွေးပြီးအနှစ်600နောက်ပိုင်းမှာမောရှေရေးခဲ့တဲ့မောရှေရဲ့ကျမ်း5ကျမ်းမှာမောရှေကတိနာတောင် 예, ပေါ် 그래서 မှာမှတ်တမ်းတင် 창세기, ခဲ့တာဖြစ်တယ် 출애굽기, 레위기, 민수기, 신명 이걸 모세오경이라 하죠. ကဘာဦးထွက်မြောက်ရာဝိပုရာတောလေရာတရားဟောရာဒီအရာကမောရှေရဲ့ကျမ်း5ကျမ်းဖြစ်ပါတ 그럼 ယ် 창세기 12장은 모세가 기록했어요. ဒီကဘာဦးကျမ်းကိုမောရှေက 모세 ရေး 어디 ခဲ့ပါတယ် 있었습니까? 12장에 있을 때. ဒီကဘာဦးကျမ်းမှာမောရှေကဘယ်မှာရှိ 아브라함 ခဲ့လဲ 거기에 있었겠죠. ဒီအာဗြဟံရဲ့နောက်မှာပဲရှိတာပေါ့ 600년 후에 이 모세가 창세기 12장을 기록했어요. အနှစ်600နောက်ပိုင်းမှာမောရှေကဒီကျမ်းစာကိုရေးခဲ့တာဖြစ်တယ်အဲ့ဒီအချိန်မှာကျွန် 모세가 တော်စဉ်း 기록한 စား 게 တယ် 아니고 မောရှေကရေးခဲ့တာမဟုတ်ဘူး 하나님이 불러서
ဖျားသခင်ကပြော 모세의 ပြီးတော့ 손을 통해서 မောရှေရဲ့လက်အဖြစ် 기록한 거죠. ဒီအရာကိုမှတ်တမ်း 그럼 တင်ခဲ့တာ 하나님은 ပေါ့ 아브라함을 통해서 이 믿음의 세계를 우리에게 이야기를 하실 때 ဒါကြောင့်ဖျားသခင်ကအာဗြဟံအဖြစ်ယုံကြည်ခြင်းဘဝအကြောင်းပြောတဲ့အချိန်မှာ 믿음이 어떤 것들을 오늘 우리에게 가르치기를 원하셨습니다. ယုံကြည်ခြင်းကိုသင်ပေးဖို့ရန်အတွက်ဖျားသခင်အလိုရှိပါတယ် 아브라함이 뭘 해서 하나님께 복을 받았습니까? အာဗြဟံကဘာလို့ဖျားသခင်စီကကောင်းကြီးရခဲ့တာလဲ 저기 12장 읽어보면은 아브라함은 사람이 성실한 사람 또 아니면은 참 진실한 사람 그런 모습이 안 나옵니다. အာဗြဟံကအယံတစ္ဆာရှိတဲ့အရာနာခံတဲ့အရာဒီအရာမတွေ့ရပါ 예, ဘူး 가나안에서 살다가 흉년이 드니까 애굽으로 내려갑니다. အာဗြဟံကခါနန်မြို့မှာခေါင်းပါချင်းတွေ့ရတဲ့အချိန်မှာအေဂဒုကိုသွားပါတယ် 그래 애굽에 내려갔을 때 자기 아내를 얼굴이 예쁘니까 누이라고 이야기하라고 합니다. အေဂဒုပြည်ရောက်တဲ့အချိန်မှာသူ့အမျိုးသမီးကအယံချောတဲ့အတွက်ကြောင့်သူ့ရဲ့ညီမလို့လိန်ပြောခဲ့တယ် 그래가지고 아내를 바로의 왕에게다가 그냥 넘겨져 버리는 것을 볼 수 있습니다. ပြီးတော့ဖာယောဘီရင်စီမှာကိုယ့်ရဲ့မိန်းမကိုဒီတိုင်းပေးလိုက်တယ် 세상에 그런 남편이 어디 있습니까? ဟာဒီလောကမှာဘလို့လို့ဒီ 근데 မျိုးသား 뭐가 ရှိလဲ 하나님이 아브라함의 믿음의 조상이라 합니까? ဒါပေမဲ့ဖျားသခင်ကယုံကြည်ခြင်းရဲ့အဖလို့ပြောထားတာလေ 하나님이 이야기하시는 이 믿음의 세계는요. ဖျားသခင်ပြောတဲ့ဒီယုံကြည်ခြင်းကဘာဆိုတာက 성실하고 능력 있고 착하고 이런 게 아니고요. အစွမ်းစားရှိတယ်တော်တယ်နာခံတယ်ဒါကြောင့်ဒီလိုပြောတာမဟုတ် 생각을 ဘူး 버리는 ကိုယ့်ရဲ့အကြံစီကိုစွန့်ပစ်တဲ့အရာ 믿지 않는 것입니다. ကိုမယုံကြည်တဲ့အရာဖြစ်တယ် 안비라는 것은 ဒီအရာယုံကြည်ခြင်းရဲ့ဘဝတ 내 ည်းဆိုတာ 안에서 내가 알고 있는 경험 안에서 사는 것이 아니고 ကိုယ့်ဘဝအထဲမှာကိုယ့်ရဲ့အတွေ့အကြုံအဖြစ်အသက်ရှင် 하나님의 တာမဟုတ် 놀라운 ဘူး 말씀이 오늘 우리 안에 들어와서 ဖျားသခင်ရဲ့အံ့ဩစရာနှုတ်ကပတ်တော်ကကျွန် 그 တော်တို့အထဲဝင်လာ 말씀이 ပြီးတော့ 오늘 우리의 생각을 버리게 하고 အဲ့ဒီနှုတ်ကပတ်တော်ကကျွန်တော်တို့ရဲ့အကြံစီကိုစွန့် 우리가 စစ် 한 စေ 번도 တယ် 생각하지 못했던 그 세계로 이끌어주는 모습을 볼 수가 있습니다. ကျွန်တော်တို့ကတခါမှမစင်စားတဲ့ဘဝအသက်တာနဲ့အသက်ရှင်စေတဲ့အရာဖြစ်ပါတယ် 그래서 오늘 우리는 어떤 눈으로 보느냐? ဒါကြောင့်ကျွန်တော်တို့ကဘယ်လိုအမြင်နဲ့ကြည့်နေ 바로 တယ်လဲ 믿음의 삶은 내 눈을 버리고 하나님의 말씀으로 보는 것이 믿음의 삶입니다. ယုံကြည်ခြင်းရဲ့ဘဝအသက်တာဆိုတာကကိုယ့်ရဲ့အမြင်ကိုစွန့်ပစ်ပြီးတော့ဘုရားသခင်ရဲ့အမြင်နဲ့အသက်ရှင်တဲ့အရာကို 여러분 ပြော 오늘 တာ 우리 ဖြစ်တ 이 ယ် 눈으로 보는 세계가 있지만 ကျွန်တော်တို့ဒီမျက်လုံးနဲ့အမြင်ရတဲ့က 이 ဘာရှိတာ 믿음이란 ပေါ့ 건 눈으로 보는 게 아니고 마음으로 보는 세계거든요. ဒီယုံကြည်ခြင်းအသက်တာဆိုတာကမျက်လုံးနဲ့မြင်တဲ့အမြင်မဟုတ်ဘူးစိတ်နှလုံးနဲ့မြင်တဲ့အရာ 그래서 ဖြစ်တ 우리가 ယ် 이 마음의 세계를 우리가 하나님으로 말미암아 우리 보게 된다면 ဒါကြောင့်ကျွန်တော်တို့ကဒီစိတ်နှလုံးကဘာကိုဘုရားသခင်အဖြစ်မြင် 이 မယ်ဆို 마음의 ရင် 세계는 너무 놀라운 것을 우리가 발견할 수 있습니다. ဒီစိတ်နှလုံးကဘာကအယံဆရာကောင်းတဲ့အရာကိုမြင်ရမှာဖြစ်တယ် 하나님 마침내 아브라함에게 100살 때 이삭의 아들을 줍니다. ဘုရားသခင်ကအာဗြဟံကိုအသက်တရားမှာဣဇက်ကိုပေးခဲ့ပါတယ် 아무도 이 아브라함이 100살 때 그 안에 사라를 통하여 자식을 낳을 거라고 아무도 생각하지 못했습니다. အာဗြဟံကအသက်တရားမှာဣဇက်မွေးမယ်လို့တခါမှမထင်ခဲ့ပါဘူး 그러나 하나님은 약속대로 아브라함에게 그 약속을 이루는 모습들을 볼 수가 있습니다. ဒါပေမဲ့ဘုရားခင်ကသူ့ရဲ့ဂတိတော်အတိုင်းဖြစ်ပေါ်စေတဲ့အရာကိုတွေ့ရတ 그래서 ယ် 성경에는 이 믿음의 세계를 우리가 경험하기 위해서는 내가 알고 있는 그 세계를 버려야 되는 거죠. ဒါကြောင့်ကျွန်တော်တို့ကယုံကြည်ခြင်းပုံအသက်တာကြောင့်ကြုံတွေ့ခြင်းနဲ့ဆိုရင်ကိုယ် 여러분 တွေ့ရ 믿음을 တဲ့အရာကို 경험하고 စွန့်ပြရမယ် 싶습니까? ယုံကြည်ခြင်းဘဝအသက်တာကြောင့်ကိုကြုံတွေ့ခြင်းလား 여러분 붙들고 있는 것을 내려놓아야 됩니다. မိတ်ဆွေတို့အခုစုပ်ကင်ထားတဲ့အရာကိုလွတ်ချရမှာဖြစ်တယ် 하나님은 그럴 때 우리를 통해서 너무 아름답게 역사하시고 일하시는 모습을 볼 수 있습니다. ဘုရားခင်ကအဲ့ဒီလိုလုပ်မယ်ဆိုရင်ကျွန်တော်တို့အဖြစ်အလုပ်လုပ်နိုင်မှာဖြစ်တယ် 성경에 그러한 사람들 자기가 이해가 안 가지만 걸음을 내딛었던 사람들의 이야기가 너무나도 이야기가 많이 나옵니다. ကျမ်းစာထဲမှာကိုကနားမလဲပေမဲ့လည်းဘုရားခင်ပြောတဲ့အတိုင်းခြေလန်းလန်းသွားတဲ့အရာတွေအများ 예, ကြီးရှိပါတ 하나님의 ယ် 종들은 더 이상 자기 눈으로 보지 않습니다. ဘုရားခင်ရဲ့ကျွန်တွေကဆက်လက်ပြီးကိုယ့်ရဲ့မျက်စိနဲ့မကြည့်ပါဘူး 성경에 사도행전에 보면 사도 바울이 많은 일들을 하는 걸 볼 수 있습니다. ဒီကျမ်းစာထဲမှာတမန်တော်ဝတ္ထုမှာကြည့်မယ်ဆိုရင်ရှောလူကပေါလုကအများကြီး 한 အလုပ်လုပ်ခဲ့ရ 번은 တွေ့ရတ 우리 ယ် 저 이번에 저 CLF 주강사이신 우리 박수 목사님께서 어느 교회에 예배당을 짓고 헌당 예배를 드릴 때였습니다. တရက်မှာကျွန်တော်တို့ CLF ကိုဦးစီးတဲ့ဒီဆရာကြီးအုပ်စုဘက်ကအနုမောဒနာပွဲတစ်ခုကိုတက်ရောက်ခဲ့ပါတယ် 예, 그때 우리가 사도행전 20장에 관한 이야기를 그날 이제 이야기를 해 주셨는데요. အဲ့ဒီအချိန်မှာတမန်တော်ဝတ္ထုအခန်းကြီး20 예, အကြောင်းကိုဝေ 사도행전 ငှခဲ့တယ် 20장 7절에서 12절을 보면은 တမန်တော်ဝတ္ထုအခန်းကြီး20အငယ်9ကနေ 예, 12ထိ 여기에 유두고라는 사람이 나옵니다. အဲ့ဒီမှာဥတုခုဆိုတဲ့သူအကြောင်းပါပါတယ် 바울이 늦게까지 설교를 할 때 그는 창문에 걸터 앉아 가지고 졸던 사람이었습니다. ပေါလုကညနေတဲ့အထိနှုတ်ကပတ်တော်ပြောတဲ့အချိန်မှာသူကပတင်းပေါက်မှာထိုင်ပြီးအိမ်ငိုက်နေခဲ့တယ် 그런데 그가 창문에 걸터 앉았다가
졸음을 이기지 못해서 결국 3층에서 떨어졌습니다. သူကအိမ်ငိုက်ပြီးတော့ပဒင်းပေါက်အနောက်ကိုလန်ကျခဲ့ပါတယ် 그래서 사람들이 이제 내려가서 보니까 이제 유도고는 죽어 있는 것입니다. လူတွေကအောက်ဆင်းပြီးသွားကြည့်တဲ့အချိန်မှာဥတုခုကတည်သွား 그래서 ပြီ 많은 사람들이 와서 아이고 유도고가 죽었네. ဒါကြောင့်လူအများကကြည့်တဲ့အချိန်မှာဥတုခုတည် 세상에 ပြီ 어찌 이런 일이 다 있어. လောကမှာဘလို့ဒီလိုကိစ္စရှိရတာ 아이고 လဲ 참 하나님 왜 이러십니까? ဖျားခင်ကဒီလို 뭐 လုပ်ရ 나쁘지도 တာ 않은 လဲ 것도 아니고 좀 졸았다는 것 때문에 유도고를 죽입니까? မကောင်းတာလည်းမဟုတ်ဘူးနည်းနည်းအိမ်ငိုက်တာနဲ့ဖျားခင်က 유도고에 그 လိုက်တာ 가족들도 လား 있었을 거고요. သူမိသားစုတွေလည်းရှိခဲ့မှာပဲ 만약 유도고에 엄마가 있었다면 얼마나 슬퍼했겠습니까? ဒီခုရဲ့အမေရှိခဲ့မယ်ဆိုရင်လည်းအရန်ဝမ်းနည်းခဲ့မှာဖြစ်တယ် 사도 바울도 내려갔습니다. တမန်တော်ပေါလုလည်းဆင်းသွားခဲ့ပါတယ် 그리고 사도 바울도 유도고를 봤습니다. တမန်တော်ပေါလုလည်းဒီကြည့် 분명히 ခဲ့တယ် 죽은 거 맞습니다. ဥတုခုကိုကြည့်တဲ့အချိန်မှာသေတာမှန်တယ် 그런데 사도 바울도 이 유도고가 죽었네. 어찌 이런 일이 있지? 안타깝네. 이렇게 이야기할 수도 있었습니다. တမန်တော်ပေါလုရဲ့စိတ်ထဲမှာလည်းဟာသေသွားပြီနော်ဘာဖြစ်တာလဲတနာစရာကောင်း 근데 လိုက် 그 생각이 안 들지 않았다고는 생각하지 않습니다. အဲ့ဒီလိုအကြံစီရှိခဲ့မှာ 그때 ပဲ 박우수 목사님은 뭐라고 했냐 하면은 ဒါပေမဲ့ဆရာကြီးအုပ်စုဘက်ကဘယ်လို 사도 ပြောခဲ့လဲဆို 바울도 ရင် 유도고를 봤을 때 아유 죽었구나 안타깝다 이렇게 이야기하고 싶었을 것이라는 거예요. ဒီဥတုခုကိုကြည့်ပြီးတော့ပေါလုကလည်းဟာသေသွားပြီနှမျောစရာကောင်းလိုက်တာဆိုပြီးတော့ဒီလိုပြောချင်တဲ့စိတ်ရှိ 그런데 ခဲ့မှာပဲ 바울은 그 이야기하지 않았습니다. ဒါပေမဲ့ပေါလုကဒီလိုမပြော 떠들지 ခဲ့ 마라. ဘူးမစူညံပါနဲ့ 유도고 살아있다. မပြုနဲ့ 생명이 그에게 있다. အသက်ကသူ့စီမှာရှိသေးတယ်လို့ပြောတယ်ဒီလိုပြောခဲ့ပါတယ် 사도 바울이 안 죽었기 때문에 이야기입니까? တမန်တော်ဒီပေါလုကမသေးလို့ဒီလိုပြောတာလား 했습니다. ဟာသေတဲ့အရာကိုသူကစ 하지만 မ်းတက် 그는 ပြီးပြီ 죽었다고 하지 않았습니다. သေတိပေမဲ့လည်းသူက 살아 မသေဘူး 있다라고 လို့ပြောတယ် 이야기했습니다. အသက်ရှင်တယ်လို့ 떠들지 말라고 이야기했습니다. အုတ်တဲတဲမပြုတ်နဲ့လို့ပြောတယ် 저는 그 이야기를 들으면서 ကျွန်တော်ကဒီအရာကိုနားထောင်ပြီးတော့ 바울도 죽은 걸 확인했는데 ပေါလုကလည်းသေတာကို 눈에 보이는 ဖက်ရန်ပြီး 걸 မှ 입술로 대변하는 것이 아니라 သူမြင်တဲ့အရာကိုဗဇက်နဲ့ဒီအတိုင်းပြောတာမဟုတ် 자기가 ဘူး 확인한 것으로서 자기 입으로 이야기하는 것이 아니고 သေတဲ့အရာကိုကြည့်ပြီးမှသူကဒီဗဇက်နဲ့ဒီတိုင်းပြန်ပြော 이 တာမ 사도 ဟုတ်ဘူး 바울은 하나님이 이 유도고를 어떻게 보느냐 ဖျားသခင်ကဥတုခုကိုဘယ်လိုကြည့်နေလဲ 예수님이 여기에 계셨다면 유도고에게 뭐라고 이야기했을까 ဒီယေရှုခရစ်တော်ကရှိမယ်ဆိုရင်ဥတုခုကိုဘယ်လိုပြောမှာလဲ 그 이야기를 사도 바울이 한 거라는 거예요. အဲ့ဒီစကားကိုဥတုခုက 바로 이게 믿음의 ပေါလုကပြောခဲ့တယ် 삶이라는 것입니다. ဒီအရာကယုံကြည်ခြင်းရဲ့ဘဝအသက်တာ 여러분 ဖြစ်တယ် 오늘 여러분 눈에 보이는 이야기를 하지 마십시오. မိတ်ဆွေတို့လည်းမျက်စိနဲ့မြင်ရတဲ့ 어려면 어렵다고 이야기하지 마십시오. ခက်ခဲမယ်ဆိုရင်လည်းခက်ခဲတယ်လို့မပြောပါနဲ့ 하나님이 어떻게 말씀하고 있는가를 우리 보셔야 됩니다. ဖျားသခင်ကဘယ်လိုပြောနေလဲဆိုတဲ့အရာကိုအရင်ဆုံး 여러분 ကြည့် 이 ရမယ် 온 세상은 지금 코로나로 인해서 코로나 바이러스로 인해서 온 세상 사람들이 지금 두려워하고 있습니다. ဒီအခုဆိုရင်ဒီလောကတစ်ခုလုံးကကိုရိုနာကြောင့်မလို့အရန်ကိုကြောက်ရွံ့နေကြပါတ 예, ယ် 전 세계가 지금 이 인류 역사상 이렇게 전염병으로 온 세상에 퍼진 적은 없었습니다. ဒီကဘာတစ်ခုလုံးအခုဆိုရင်ကိုရိုနာဗိုင်းရပ်စ်ကြောင့်မို့လို့ပြန့်နှံ့သွားတဲ့အရာဒီလိုမျိုးအရာတစ်ခါမှမကြုံဘူးသေးပါဘူး 예, 지금 많은 확진자로 또 많은 지금 현재 사망자들이 일어나고 있습니다. အခုဆိုရင်ပွားလာတဲ့သူတွေလည်းအများကြီးရှိတယ်သေတဲ့သူတွေလည်းအများကြီးရှိပါတယ် 성경에도 열왕기하 6장, 7장에 이 비슷한 사건이 나옵니다. ကျမ်းစာထဲမှာလည်းတမန်တော်ဒီစဒုထဆောင်ဓမ္မရာဇ 거기는 ဝင် 사마리아 ခုမှာပါပါတ 성이 ယ် 아람 나라의 포위를 당함으로써 지금 이 코로나 바이러스처럼 그런 문제가 생겼습니다. အဲ့ဒီအချိန်မှာလဲရှမာရိမြို့ကရှုရိတက်ရဲ့ဝင်းရံချင်းခံရပြီးတော့အဲ့ဒီမြို့အထဲမှာကိုရိုနာလိုမျိုးယောဂ 예, ပြဿနာ 성경에 ဖြစ်လာပါတယ် 보면은 먹지도 못하는 여러분 나귀 머리 하나가 저 뭡니까 수만 달러를 US 달러 수만 달러를 하는 겁니다. အဲ့ဒီအချိန်မှာဆိုရင်ဘာမှမဟုတ်တဲ့မြင်းရဲ့အမွေးကအရန်ကိုဈေး 예, ကြီးလာတယ် 합병 때 비둘기 똥 그거 먹지도 못하는 그 여러분 일회용 컵 그 반컵 정도가 그게 몇십만 원씩 하는 그때였습니다. အဲ့ဒီအချိန်မှာဒီခိုရဲ့ချီဒီတစ်ခါသုံးခွက်တစ်ဝက်လောက်ရှိတဲ့အဲ့ဒီအရွယ်ကလေစားလို့တော့မ 여러분 ရတာ 심지어 ကို 사마리아 ဆော်လာ 성경에 သိန်း 무슨 ချီ 일이 တယ် 생긴 줄 아십니까? ရှမာရိမြို့ထဲမှာဘယ်လိုမျိုးကိစ္စဖြစ်လာလဲသိလား 여러분 여자들이 자기 아기를 낳은 아기를요.
အမျိုးသမီးတွေကကိုယ့်ရဲ့ကလေးကိုလေ 너무 배가 고프니까 အရန်ကိုစပိုက်စားတဲ့ 죽을 အတွက် 것 ကြောင့် 같으니까 တေခါနီးဖြစ်တဲ့အချိန်မှာ 그래서 여자들이 이야기해요. 우리 아이를 잡아먹자. အမျိုးသမီးတွေကပြောကြတယ်ငါတို့ရဲ့ကလေးကိုဖမ်းစားရအောင် 오늘은 내 아들 먹고 내일은 네 아들 먹자. ဒီနေ့တော့ငါရဲ့ကလေးစားမယ်မနေ့ဖြန်တော့နေ့ရဲ့ကလေးစားရအောင် 세상에 어찌 이런 일이 있을 수 있어. ဟာလောကမှာဒီလိုမျိုးကိစ္စကြုံတွေ့ရ 얼마나 기근이 심했으면 ဟာဘလောက်ထိဒီလိုခေါင်းပါ 여자들이 자기 아기를 잡아먹는 이런 일이 생깁니까? မိန်းမတွေကကိုယ့်ရဲ့ကလေးကိုတောင်စားရတဲ့အခြေအနေရောက်လာတယ် 그때 အဲ့ဒီအချိန်ဖြစ်ခဲ့ပါတယ် 엘리사도 그 성에 있었습니다. အေလိရှဲကလည်းအဲ့ဒီမြို့ထဲမှာ 얘 ရှိခဲ့တယ် 엘리사도 어렵구나. အေလိရှဲကလည်းခက် 그런 ခဲ 기근을 တာ 본 적이 없어. ဟာဒီလိုမျိုးတစ်ခါမှမကြုံ 야, ဘူး 이 애굽에 사마리아에 어떻게 이런 일이 ရှ 있을까? မာရိမြို့မှာဘယ်လိုဖြစ်လို့ဒီလိုကိစ္စတွေရှိရတာလဲ 예, 그도 사마리아 성 안에 있었습니다. အေလိရှဲကလည်းဒီမြို့ထဲမှာရှိခဲ့ပါတယ် 근데 엘리사는 그렇게 하지 않았습니다. ဒါပေမဲ့အေလိရှဲကဒီလိုမပြောခဲ့ဘူး 내일 이맘때에 구운 가루 한 싸에 한 세개를 하고 နက်ဖြန်နဲ့ဒီချိန်ရောက်မယ်ဆိုရင်ဂျုံမုံညက်တစ်စိတ်ကိုငွေတစ်ကြက်မှုရောဆန်တစ်ခွဲကိုငွေ 그 တစ်ကြက် 말은 နဲ့ 내일 ရောင်းမယ် 내일 하루만 지나면 오늘 하루만 지나면 내일이면은 많은 양식이 생긴다. ဒီနေ့တရက်ပဲကြော်သွားမယ်ဆိုရင်မနက်ဖြန်မှာစားစရာတွေအများကြီးရှိမယ်စားစရာဘာမှရှိလဲ 양식이 없습니다. စားစရာမရှိဘူးလေ 예, 그러나 엘리야는 이야기를 ဒါ 했습니다. ပေမဲ့အေလိယကပြောခဲ့တယ် 예, 엘리사는 자기 눈에 보이는 이야기를 하지 않았습니다. အေလိရှဲက 그리고는 ကိုယ့်ရဲ့ 그는 မျက်လုံး 말씀으로 외쳤습니다. ကိုယ့်ရဲ့ဒီ 마치 အော် 아무것도 ပြောတယ် 없는 세상에 ဘာမှမရှိတဲ့ဒီလောက 하늘에 ကြီး 새가 မှာ 날아라. ဒီကောင်းကင်မှာ 강과 바다에 물고기가 생겨라. မြက်ပြန်စေရေမှာငါးသွားစေ 하늘에 별과 달과 태양과 달과 별이 생기라. ကောင်းကင်မှာနေလကျဲဖြစ်စေ 땅에는 각종 짐승들이 생기라. မြေပေါ်မှာတရိษံမျိုးစုံဖြစ်စေ 아무것도 없는데 하나님 말씀이 나타나서 ဘာမှမရှိပေမဲ့ဖျားခင်ရဲ့နှုတ်ကပတ် 이 တော်ရောက်လာတဲ့အ 세상을 ချိန်မှာ 충만하게 하신 ဒီလောကကအားလုံးပြေဝသွားတယ် 하나님 လို့ပဲ 말씀으로 역사하십니다. ဖျားခင်ကနှုတ်ကပတ်တော်အဖြစ်အလုပ်လုပ်တယ် 하나님은 형편과 상관없이 말씀으로 일하십니다. ဖျားခင်ကအခြေအနေနဲ့မဆိုင်ပဲနှုတ်ကပတ်တော်အဖြစ်အလုပ်လုပ်တယ် 2000년 전에 이 땅에 오신 예수님도 말씀으로 일하셨습니다. လွန်ခဲ့တဲ့နှစ်ပေါင်း2000ကကြွဆင်းလာတဲ့ယေရှုခရစ်တော်လည်းနှုတ်ကပတ်တော်အဖြစ်အလုပ်လုပ်တ 예, ယ် 오늘 우리도 역시 우리가 말씀을 선포해야 합니다. ဒီနေ့ကျွန်တော်တို့လည်းနှုတ်ကပတ်တော်ကိုဝေငှ 그리고 ရ 그 မှာဖြစ်တယ် 말씀이 선포한 그 말씀을 하나님은 이루셔야 됩니다. ဒီနှုတ်ကပတ်တော်ကိုဝေငှတဲ့အခါမှာယေရှုခရစ်တော်ကပြည့် 엘리사는 စုံစေတယ် 외쳤고요. အေလိရှဲကဒီအရာကိုအော်ဟစ် 하나님은 ခဲ့တယ် 그 외침을 그 말씀을 이루셨습니다. ဖျားခင်ကအော်ဟစ်တဲ့ဒီအတန်ကိုပြည့်စုံ 엘리사가 စေတယ် 문둥이 4명을 불러가지고 아람진에 보낸 게 아니고요. အေလိရှဲကဒီလူနူလေးယောက်ကိုစုစည်းပြီးတော့ရှုရိတက်ထဲပို့တာမဟုတ်ပါဘူး 엘리사는 그 일을 하지 않았습니다. အေလိရှဲကဒီအရာကိုမလုပ်ခဲ့ဘူး 하나님 문둥이 4명의 마음들을 이끌어서 아람진으로 가게 한 것입니다. ဖျားခင်ကအနူလေးယောက်ရဲ့စိတ်ကိုဖြစ်ပေါ်လာစေတာဖြစ်တယ် 바로 이것이 믿음의 삶입니다. ဒီအရာကယုံကြည်ခြင်းရဲ့ဘဝတစ်ခါ 그리고 하나님은 그 말씀대로 이루셔야 됩니다. ဖျားခင်ကဒီနှုတ်ကပတ်တော်အတိုင်း 여러분 ဖြစ်ဆုံး 문둥이 စေတယ် 여러분 그 사도행전 27장에 보면은요. တမန်တော်ဝတ္ထုအခန်းကြီး 예, 29 바울이 မှာ 타고 ကြည့်မယ် 가고 ဆိုရင် 있는 그 배가 로마로 가고 있는 그 배가 큰 유라굴로라는 풍랑을 만나가지고 14일 동안에 그 바다에서 죽을 고생을 합니다. တမန်တော်ပေါလုစီးနေတဲ့ဒီရောမကိုသွားတဲ့လေကဥရုကလုဒုံမုန်တိုင်းနဲ့ကြုံတွေ့ပြီးတော့14ရက်လုံးသူတို့ကဒီထဲမှာနေခဲ့တယ် 하늘의 낮에는 해를 보지 못했고요. နေ့ဘက်မှာဆိုရင်နေကိုလည်းမမြင်ရဘူး 밤에는 달과 별을 보지 못했습니다. ညဘက်မှာဆိုရင်လနဲ့ကျဲကိုလည်းမမြင်ရဘူး 그리고 배에는 완전히 탄사는 모든 사람들에게는 사망이 왔죠. ဒီလေပေါ်မှာစီးနေတဲ့သူအားလုံးက 모든 사람 တေချင်းရောက် 우리가 တယ် 죽었구나. အားလုံးကစဉ်းစားတယ်ငါကတေ 그 ပြီး 생각 말고는 다른 어떤 생각도 할 수 없었습니다. အဲ့ဒီအရာကလွဲလို့ကျန်တဲ့အရာဘာမှမစဉ်း 그때 စားမိဘူး 사도 바울은 뭐라 합니까? အဲ့ဒီအချိန်မှာတမန်တော်ပေါလုကပါပြောတယ် 여러분들이요 안심하라. မိတ်ဆွေတို့အသက်တာချင်းရှိကြလော 이제 하나님께서 우리를 다 살려주셨다고 말씀하셨다. ဖျားသခင်ကငါ့ကိုအမိပြုယုံကြည် 나는 ရှိ 그 하나님을 믿습니다. ငါအားမိန်တော်မူတဲ့အတိုင်းဖြစ်မယ်ဆိုပြီးတော့မှဒီလို all hit ခဲ့ပါတ 여러분이 ယ် 안심하라 할 때 မိတ်ဆွေတို့အားလုံးသက်တာချင်းရှိပါ 입니다. လို့ပြောတဲ့အချိန် 여전히 လား 풍랑이 그대로 있었습니다. ဒီမုန်တိုင်းကတော့ 바로 အ 이게 ရင်တိုင်း 믿음의 ရှိနေတယ် 삶이라는 것입니다. ဒီအရာကယုံကြည်ခြင်း 여러분 ပါ 우리가 တာ 죄 ဖြစ်တယ် 사함 받을 때도 마찬가지입니다. ကျွန်တော်တို့ကအပြစ်လွတ်ခြင်းရရှိတဲ့အချိန်မှာလည်းအတူတူပဲကျွန်တော်တို့အပြစ်မကျူးလွန်ပဲ 거룩하게 삶을 사니까
တန်ရှင်းစွာအသက်ရှင် 그래서 တဲ့အချိန်မှာ 우리가 죄 없다, 어렵다, 거룩하다 한 게 아니고요. ဒါကြောင့်ငါတို့ကအပြစ်မရှိဘူးတန်ရှင်းတယ်လို့ပြောတာမဟုတ်ဘူး 여러분 우리는 죄인으로 태어났고 ကျွန်တော်တို့ကအပြစ်အသားအနေနဲ့မွေးဖွား 지금까지 ခဲ့ 죄를 တယ် 짓고 살아왔으며 အခုအချိန်ထိအပြစ်ကျူးလွန်ပြီးအသက်ရှင် 또 ခဲ့တ 죄를 ယ် 짓고 ဒီနေ့လည်းအပြစ်ကျူးလွန်တယ် 앞으로도 우리는 죄를 지을 수밖에 없는 우리들입니다. ဆက်လက်ပြီးတော့လည်းအပြစ်ကျူးလွန်ဖို့ပဲရှိတဲ့ကျွန်တော်တို့ဖြစ်တယ် 그런데 우리는 그래서 많은 사람들은 주의 죄인입니다. ဒါကြောင့်လူအများကဟုတ်တယ် 예, ဖခင်အပြစ်သားဖြစ်တယ် 형편을 လို့ပြောတယ် 대변하는 이야기를 하죠. အခြေအနေအတိုင်းပဲစကားပြောတယ် 그러나 여러분 오늘 무슨 이야기를 우리는 해야 됩니까? ဒါဆိုရင်ကျွန်တော်တို့ကဘာကိုစကား 믿음의 ပြောရမှာ 사람은 လဲယုံကြည်ခြင်းရဲ့အ 하나님 မှုက 오늘 우리에게 무슨 일을 했는지 ဖခင်ကကျွန်တော်တို့ကိုဒီနေ့ဘာလုပ်ခဲ့ 예수님이 လဲ 십자가에서 어떤 일을 하셨는지 ယေရှုခရစ်တော်ကလက်ဝါးကတိုင်မှာဘာအ 그리고 လုပ်ခဲ့ 성경은 လဲ 오늘 우리에게 뭐라고 ပြီးတော့ 이야기하는지 ကျမ်းစာကကျွန်တော်တို့ကိုဒီနေ့ဘာပြောနေလဲ 거기에 우리는 마음을 둬야 하는 것입니다. အဲ့ဒီနေရာမှာကျွန်တော်တို့ရဲ့စိတ်ကိုထားရမှာ 많은 ဖြစ်တယ် 사람들은 자신의 생각 속에서 살아가고 있습니다. လူအများကကိုယ့်ရဲ့အကြံစီထဲမှာပဲအသက် 저는 ရှင်ကြတယ် 아프리카의 동부 남부를 담당하고 있습니다. ကျွန်တော်ကအာဖရိကအရှေ့အာဖရိကနဲ့တောင်အာဖရိကကိုတာဝန်ခံရ 그래서 ပါတယ် 저는 1년에 수십 차례의 아프리카를 들어갑니다. ဒါကြောင့်တစ်နှစ်မှာကျွန်တော်ကကြိမ်ပေါင်းများစွာအာဖရိကကိုတွားရတယ် 그래서 저는 동남부에 있는 모든 아프리카에 있는 아프리카의 국가들은 다 다녀왔습니다. အကြောင်းအရှေ့အာဖရိကနဲ့တောင်အာဖရိကမှာရှိတဲ့မြို့အားလုံးကိုကျွန် 거기에 တော်ကတွား 있는 ပူခဲ့တယ် 때로는 대통령님도 만나고 တခါတလေမှာတမဒတွေနဲ့လည်းတွေ့ရ 또 တယ် 장관님들, 청소년 장관, 교육부 장관님들도 만나고 ဝန်ကြီးတွေပညာရေးဝန်ကြီးလူငယ်ရေးဝန်ကြီးတွေနဲ့လည်းတွေ့ရတယ် 각 나라의 국립대학교 총장님의 사립대학교 총장님도 만나고 ပြီးတော့နိုင်ငံအသီးသီးကပါမခချုပ်တွေနဲ့ 여러 လည်းတွေ့ရ 기독교 တယ် 지도자들도 만나고 있습니다. ပြီးတော့ CLF ဥဆောင်တဲ့သူတွေကိုလည်း 자, တွေ့ရတ 그럴 ယ် 때마다 하나님이 많은 각 세계의 CLF에 있는 우리가 기독교 지도자들을 만났을 때 ဒါကြောင့်ဒီနိုင်ငံအသီးသီးကနေပြီးတော့ CLF leader တွေကိုတွေ့ရတဲ့အ 예, ချိန် 그 မှာ 귀하신 분들이 그 나라의 각 대표 되시는 분들이지만 우리가 전하는 이 말씀에 많은 분의 마음을 열고 있는 걸 봤습니다. အရန်ကိုတန်ဖိုးရှိတဲ့ခေါင်းဆောင်တွေဖြစ်ပေမဲ့လည်းကျွန်တော်တို့ဝင်ရတဲ့နှုတ်ကပတ်တော်မှာသူတို့ကအားလုံးလက်ခံကြတယ် 특히 아프리카에 있는 대부분에 있는 나라의 장관님들은 한국에 오셨거나 또 이렇게 저희들하고 연결되어지는 걸 볼 수 있습니다. အာဖရိကမှာရှိတဲ့ဝင်ကြီးတော်တော်များများကဒီကိုရီးယားကိုလာဘူးခဲ့တယ်ဒါမှမဟုတ်လည်းအများကျွန်တော်တို့နဲ့တွေ့ 한 ဘူးခဲ့တယ် 번은 제가 잊을 수 없는 제 추억이 있습니다. တရက်မှာကျွန်တော်ကမေ့လို့မရတဲ့ 네, အမတ် 아프리카 တရားရှိပါတယ် 잠비아의 정부가 우리 IYF의 20헥타르의 우리한테 땅을 줬습니다. တရက်မှာဒီဇမ်ဘီယာနိုင်ငံအစိုးရကနေပြီးကျွန်တော်တို့ကိုဧက 그래서 20ပေးခဲ့တယ် 정부는 မြေဧ 우리에게 က 땅을 20 줬고 우리는 그 땅에 청소년 센터를 지금 거의 완공되어져 가고 있습니다. အစိုးရကမြေဧက20ပေးပြီးတော့မှကျွန်တော်တို့အခုဆောက်လုပ်တဲ့အရာလဲ PC ခါနီးဖြစ်ပါတယ် 예, 그 일이 이제 3년 전에 이루어진 이야기인데요. ဒီအရာကလွန်ခဲ့တဲ့3နှစ်ကဖြစ်ပေါ်တဲ့အ 제가 ကြောင်းအရာဖြစ်တယ် 그때 우리 바우수 목사님과 함께 잠비아를 갔습니다. ကျွန်တော်ကဆရာကြီးအုပ်စုပိုင်နဲ့ဇမ်ဘီယာ 예, 에드가 ကို 룽그 တွားခဲ့တယ် 대통령님과 우리 IYF 이제 CLF 우리가 창립 우리 저 설립자인 우리 목사님하고 이제 기공식을 가지는 날이었습니다. အဲ့ဒီတမဒနဲ့ကျွန်တော်တို့ဒီဆရာကြီးအုပ်စုပိုင်နဲ့အဲ့ဒီဆောက်လုပ်တဲ့နေရာ 그래서 မှာ 이제 တွေ့ဆုံရ 내일 မယ့်အချိန် 있을 ဖြစ်တယ် 행사를 위해서 저는 그 현장에 그 자리에 가서 준비를 하고 있었습니다. မနေ့ဖြန်မှာလုံမဲ့ဒီဖွင့်ပွဲအတွက်ကျွန်တော်ကအဲ့ဒီနေရာမှာတွားပြီးပြင် 그래서 ဆင်ခဲ့တယ် 이제 그 잠비아의 국방부 공병대가 와서 길을 이렇게 만들고 있고 ပြီးတော့ဒီဂျမ်ဘီယာအစိုးရတွေကလာပြီးတော့လမ်းတွေကိုပြုလုပ်ပေးတယ် 예, 또 잠비아 정부의 청소년부 또 교육부 그리고 또 대통령 비서실 많은 분들이 와서 하루 전날 이제 내일 있을 대통령의 그 행사를 준비하고 있었습니다. ပြီးတော့ပညာရေးဝန်ကြီးတွေတခြားဝန်ကြီးတွေလာပြီးတော့မနေ့ဖြန်တမဒလာပါဝင်မဲ့အဲ့ဒီနေရာကိုလာပြီးပြင်ဆင်နေကြပါတယ် 예, 그래서 저는 대통령 비서실로부터 내일 스케줄 이야기를 들었습니다. ဒါကြောင့်မနေ့ဖြန်ပြုလုပ်မဲ့ဒီအတွင်းရေးမှုတမဒရဲ့အတွင်းရေး 예, မှုကို schedule တွေပြော 대통령께서 ပြနေတယ် 그 기공식 장소에 오시면 설립자 목사님하고 같이 이제 그 장소에서 만나십니다. မနေ့ဖြန်အဲ့ဒီဆောက်လုပ်တဲ့အစတင်ပွဲရောက်လာမယ်ဆိုရင်ဆရာကြီးနဲ့တွေ့ဆုံဖို့ 이제 거기 그럼 대통령 잘해. 축사도 하시고 အဲ့ဒီချိန်မှာဆရာကြီးကဂုံပြူဒီပါမောက် 목사님 또 이렇게 메시지도 전하시고 ပြီးတော့ဆရာကြီးအုပ်စုဘက်ကလည်းဂုံပြူ 우리 စကား 그라시아 ပြောမယ် 삽창단 이제 공연도 하고
디 Gracious Choir가လည်းတီးဆိုမယ် 예, 그리고 여러 가지 이제 우리가 세레모니가 있는데요. ပြီးတော့တခြားအစီအစဉ်တွေလည်း 그래도 များ 그걸 ကြီးရှိတ 마치고 ယ် 나면 ပြီးတော့ဒီအဆုံးသတ်သွားမယ်ဆိုရင် 대통령님은 그다음 행사를 위해서 다른 또 지역에 가시고 ဒီတမဒကတော့တခြားနေရာတခြားပွဲကိုလည်းသွားရမယ် 거기에 참석하셨던 내무부 장관, 교육부 장관 여러 장관님들은 목사님을 이제 초대해서 어떤 다른 그 호텔에서 이제 오찬회가 있습니다. ဒီလိုဆရာကြီးကအဆုံးသတ်သွားမယ်ဆိုရင်တော့တခြားဝင်ကြီးတွေအများကြီးနဲ့ဟိုတယ်ထဲမှာတွေ့ဆုံပွဲတစ်ခုရှိပါတယ် 그래서 목사님하고 대통령하고 만날 수 있는 시간은 그 기공식 현장 외에는 없는 거예요. ဒါကြောင့်ဆရာကြီးနဲ့တမဒတွေ့ဆုံဖို့အချိန်ကဒီပွဲကလွဲပြီးတော့တခြားနေရာ 예, 그리고 မရှိ 저는 ဘူး 이제 다시 이제 행사장으로 돌아왔습니다. ဒီလိုနဲ့ကျွန်တော်ကဒီပွဲကျင်းပမယ့် 예, နေရာ 그리고 ကိုရောက်လာခဲ့ 그날 တယ် 이제 다 마치고 우리가 이제 아침에 그다음 날 아침에 새벽에 일찍 일어났습니다. ဒီလိုနဲ့ကျွန်တော်ကညမှာရောက်သွားပြီးတော့မနေ့မှာအစောကြီး 이제 우리가 그곳에 있는 선교사님들하고 이제 미팅을 이제 아침에 기도회를 하고 있는데 တခြားဆရာတွေနဲ့မနေ့မှာဆူတောင်းနေခဲ့ပါတယ် 근데 설립자 우리 박우수 목사님께서 저한테 이렇게 이야기했습니다. ကျွန်တော်တို့ကိုဆရာကြီးအစောဘက်ကကျွန်တော်တို့ကိုဒီလိုပြောခဲ့တ 이 ယ် 목사 Hey, 나 Pastor Lee. 오늘 대통령 만나면 시알리. 대통령께 복음을 전해드리고 싶다라고 했습니다. ဒီနေ့ငါကတမဒနဲ့တွေ့မယ်ဆိုရင်အင်္ဂလိပ်ဝေငှချင်တယ်လို့ပြောတယ် 그때 제가 속으로 생각했습니다. ဒီအချိန်မှာကျွန်တော်ကစဉ်းစားတယ် 목사님 내일 목사님께서 대통령 만나는 개인적인 시간은 없습니다. ဆရာကြီးမနေ့ပြန်တမဒနဲ့တွေ့ဖို့အချိန်ကတော့မရှိဘူး 그 기공식 공식적인 그 행사 자리 말고는 시간이 없습니다. ဒီပွဲလုပ်တဲ့အားလုံးရှိတဲ့နေရာကလွဲလို့ကျန်တဲ့နေရာတော့မရှိဘူး 왜냐하면 제가 하루 전날 스케줄을 듣고 왔기 때문에요. ဘာဖြစ်လို့လဲဆိုရင်မနေ့ကကျွန်တော်ကဒီအစီအစဉ်တွေအားလုံးကို 근데 နားထောင် 내가 လာခဲ့တယ် 목사님 개인적으로 복음 전할 시간이 안 될 것 같습니다라고 그 이야기를 제가 드리진 않았습니다. ကျွန်တော်ကဆရာကြီးကိုဟာတမဒနဲ့အင်္ဂလိပ်ဝေငှဖို့အချိန်မရှိဘူးဆိုပြီးတော့ကျွန်တော်ကမပြောခဲ့ဘူး 아, 예, 목사님이라고 했습니다. ဟုတ်ကဲ့ပါဆရာ 왜냐하면 လို့ပြောခဲ့တယ် 저는 목사님과 함께 지내는 동안에 많은 일들 속에서 안 되는 일들이 불가능한 일들이 이루어지는 걸 너무 많이 봤기 때문에 ဘာဖြစ်လို့လဲဆိုတော့ကျွန်တော်ကဆရာကြီးနဲ့အတူနေတဲ့အချိန်မှာမဖြစ်နိုင်ဘူးမလုပ်နိုင်ဘူးဆိုတဲ့အရာတွေကအားလုံးဖြစ်လာ 하나님 တဲ့အရာဖြစ် 종이 တဲ့အတွက်ကြောင့် 대통령께나 복음 전하고 싶다 하는데 아 목사님 시간 안 됩니다라고 이야기를 할 수가 없었습니다. ဒါကြောင့်ဖျားခင်ကြုံကအင်္ဂလိပ်ဝေငှချင်တယ်လို့ပြောတဲ့အချိန်မှာအင်္ဂလိပ်ဝေငှဖို့အချိန်မရှိဘူးဆိုပြီး 그리고는 မပြောထွက်ခဲ့ 우리가 ဘူး 아침에 우리가 이제 기도하는 시간을 가졌습니다. ဒီလိုနဲ့ကျွန်တော်တို့ကမနေ့မှာဆူတောင်းတဲ့အချိန်ရှိခဲ့ပါ 예, တယ် 그리고 우리는 아침에 먹고 이제 그 행사장 장소로 기호식 장소로 갔습니다. ပြီးတော့မနေ့စာစားပြီးတော့မှအဲ့ဒီပွဲပြုလုပ်မဲ့နေရာကိုတွား 이제 ခဲ့ 그 တယ် 가까이 왔는데 이제 그 대통령 비서실에서 연락이 온 거예요. ဒီတွားနေတဲ့အချိန်မှာကျွန်တော်တို့ကိုဆက်သွယ်ရောက်လာတယ် 지금 기공식 그 장소에 길이 아직 완성이 되지 못했다. အခုပွဲပြုလုပ်မဲ့နေရာကိုတွားတဲ့အချိန်မှာလမ်းကအခုထိမပြီးစီးသေး 그래서 ဘူး 지금 그 중간에 있는 정부가 운영하고 있는 연구소가 있는데 거기에서 대기하고 있으라 하고 연락이 왔습니다. ဒါကြောင့်အဲ့ဒီအလဲမှာသူတေသနဌာနတစ်ခုရှိတယ်အဲ့ဒီနေရာမှာခဏစောင့်နေပါဆိုပြီးတော့ပြောတ 네, ယ် 우리가 거기서 한 20분 장소에 기다리고 있었습니다. တော့အဲ့ဒီနေရာမှာမိနစ်20လောက်စောင့်နေခဲ့တယ် 근데 조금 있다가 보니까 막 많은 막 차량들이 문제를 일으키면서 그 중앙 연구소 쪽으로 오고 있었습니다. ခဏစောင့်နေတဲ့အချိန်မှာကားအများကြီးကဖုံတွေတစ်ထောင်းထောင်းနဲ့ 그럼 알고 보니까ဌာနကို 그게 ရောက်လာခဲ့တယ် 대통령께서 들어오신 거예요. ကြည့်တဲ့အချိန်မှာတမဒကြီးကအဲ့ဒီဌာန 왜냐하면 ကိုရောက်လာခဲ့တယ် 대통령님도 그 행사장에 갈 수가 없었어요. ဘာဖြစ်လို့လဲဆိုတော့တမဒကိုယ်တိုင်ကလည်းဒီအထဲမှာမ 왜냐하면 သွားနိုင်တဲ့ 거기는 အတွက် 길을 ကြောင့် 만들어야 길을 만들어야만 갈 수 있는데 그게 완성이 안 된 겁니다. ဘာဖြစ်လို့လဲဆိုရင်လမ်းပြီးစီးမှပဲသွားလို့ရမယ်ဒါပေမဲ့လမ်းကမပြီးစီးသေးတဲ့အတွက်ကြောင့်သွားလို့မရတာ 세상에 ဖြစ်တယ် 여러분 이 대통령 오시는 행사에 길이 안 돼가지고 대통령 그 자리 못 가고 대통령도 대기한다는 이는 있을 수 없는 일이에요. ဒီတမဒကိုယ်တိုင်ကသွားမဲ့နေရာဖြစ်ပေမဲ့လည်းလမ်းမပြီးလို့ဆိုပြီးတော့အနောက်မှာတမဒလည်းစောင့်ဆိုင်နေရတယ်လုံးဝမဖြစ်နိုင်တဲ့အလုပ်ဖြစ်တယ် 목사님하고 대통령하고 개인을 면담을 가질 수 있는 시간이 생긴 거예요. ဒါကြောင့်အရင်တော့ကမစီစဉ်ထားတဲ့ဆရာကြီးနဲ့တမဒတွေ့ဖို့ဒီအချိန်ကဖြစ်သွားပါတယ် 그래서 갑자기 이제 대통령님, 내무부 장관, 청소년 장관 들어가시고요, 잠비아에. ဒါကြောင့်ဆရာကြီးနဲ့တခြားဝင်ကြီးတွေ
윈지 레야가 에디 호텔 그리고 이제 박 목사님하고 통역 우리 박방 목사님하고 잠비아 선교사님하고 들어가신 거예요. ပြီးတော့ဆရာကြီးနဲ့ဆရာဒီဘာသာပြန်နဲ့တခြားတမ 예, 거기서 예, 박 목사님께서 대통령 인사를 드리면서 바로 복음을 전하기 시작했습니다. ဆရာကြီးကနှုတ်ဆက်ပြီးတော့မှအင်္ဂလိပ်ဝင်ငါခဲ့ပါတယ် 그때 목사님께서 복음 전한 내용을 녹음한 거를 제가 이야기 들어본 적이 있는데 ဆရာကြီးအင်္ဂလိပ်တဲ့ဒီအရာကို record လုပ်ထားတဲ့အရာနားထောင်မှုခဲ့တယ် 아까 저는 목사입니다. တမဒါရေကျွန်တော်ကအမှုတော်ဆောင်ဖြစ်တ 성경을 ယ် 처음 읽을 때는 성경의 뜻을 이해를 못했습니다. ပထမအဆုံးကျွန်တော်ကနှုတ်ကပတ်တော်ဖတ်တဲ့အချိန်မှာနားမ 그리고 လည်ခဲ့ဘူး 성경하고 내 마음은 달랐습니다. ဒါပေမဲ့ကျမ်းစာနဲ့ကျွန်တော်ရဲ့စိတ်ကကွာခြား 어느 ခဲ့တယ် 날 내가 성경을 통해서 예수님이 우리를 어렵다는 이야기를 듣게 됐습니다. တရက်မှာကျမ်းစာထဲမှာယေရှုကဖြောင့်မတ်ပြီလို့ပြောတဲ့အရာကိုကျွန်တော်ကကြား 나 ခဲ့တ 지금까지 ယ် 죄인이라고 했는데 ကျွန်တော်ကအခုချိန်ထိအပြစ်သားလို့ပြောခဲ့တယ် 말씀을 받아들이며 예수님의 마음과 하나가 되었습니다. အဲ့ဒီအရာကိုလက်ခံခြင်းနဲ့ဆိုယေရှုခရစ်တော်ရဲ့စိတ်နဲ့တစ်ခုတ 그때부터 ည်းဖြစ်ရမ 하나님은 ယ် 나를 바꾸기를 시작했습니다. အဲ့ဒီအချိန်ကစပြီးကျွန်တော်ကိုဖျားခင်ကပြောင်းလဲ 그렇게 ပေးခဲ့တယ် 시작하면서 복음 이야기를 하기 시작됐습니다. ဒီလိုစတင်ပြီးတော့အင်္ဂလိပ်စာ 너무 ပြောခဲ့ 놀라운 တယ် 거는 대통령께서 너무 진지하게 그 말씀을 들으신 것입니다. ဒီတမန်တော်ကလည်းအော်ဆရာကောင်းစွာပဲအရန်ကိုအာယုံစိုက်ပြီးနားထောင်ပေးခဲ့ 대통령 ပါတယ် 거의 말씀하지 않고 목사님이 계속해서 하나님의 말씀을 전하게 되었습니다. တမန်တော်ကလုံးဝစကားမပြောဘူးဆရာကြီးကပဲတောက်ချောက်ပြောလာခဲ့ပါတ 대통령께서 ယ် 너무 기뻐하셨습니다. တမန်တော်ကအရန်ကိုဝမ်းသာခဲ့ 그런 တယ် 이야기인데요. နောက်မှပြန်ကြားခဲ့တဲ့အရာဖြစ်တယ် 대통령이 되시면서 제일 먼저 한 일이 뭐냐면 တမန်တော်ကဘာကိုပထမဦးဆုံးလုပ်ခဲ့လဲဆိုရင် 예, 잠비아에 있는 그 방송국의 기독교 방송 채널을 만들도록 그렇게 이야기를 하셨다는 이야기 들었습니다. ဇမ်ဘီယာမှာသူကပထမဦးဆုံးခရစ်ယာန်တွေရဲ့ TV အစီအစဉ် 그리고 ကို 참 လုပ်ခဲ့တယ် 그 대통령께서는 하나님을 사랑하시고 또 하나님의 말씀을 참 사모하시는 분인데 တမန်တော်ကလည်းဖျားသခင်ကိုချစ်တယ်ဖျားသခင်ကိုအစီခံတဲ့သူ 하나님께 ဖြစ်တယ် 목사님이 전해주시는 말씀을 들으시고 너무 기뻐하셨고 ဒီဆရာကြီးဝင်ငါပေးခဲ့တဲ့နှုတ်ကပတ်တော်ကိုသူကအရန်ကျေးဇူးတင်တယ် 그날 또 이렇게 목사님 통해서 잠비아와 대통령 각하를 위해서 기도하는 시간들을 가졌습니다. အဲ့ဒီနေ့မှာလည်းဇမ်ဘီယာတမန်တော်အတွက်ဆူတောင်းတဲ့အစီအစဉ် 예, 그게 다 마쳤을 때 이제 길이 열렸고 အားလုံးပြီးသွားတဲ့အချိန်မှာလမ်းကလည်းပွင့်သွားတ 200이 ယ် 모여 있는 거기에 이제 행사장에 많은 사람들이 왔습니다. လူအယောက်1000လောက်စုဝေးနေတဲ့အဲ့ဒီပွဲမှာ 그리고 그 ရောက် 행사는 လာ 너무 ခဲ့တယ် 아름다웠습니다. ဒီပွဲကလည်းအရန်ကိုလာပါ 특히 ခဲ့တ 이제 ယ် 대통령 각각 기뻐하시고 ပထမဒီအထူးသဖြင့်တမန်တော်ကအရန် 예, ပြော 그 ရှင်တယ် 행사장은 정말 축제의 분위기였습니다. ဒီပွဲကတကယ်ကိုပွဲ 우리 နဲ့ 그라시아스는 တူခဲ့တယ် 잠비아의 예국가를 2번이나 부르게 되고 ဒီ Gracious Choir ကလည်းဒီနိုင်ငံတော်တခြင်းကိုနှစ်ခေါက်တောင် 거기 ဆို 있는 ခဲ့တယ် 청중들은 너무 기뻐하시고 ပြီးတော့လူငယ်တွေကလည်းအရန်ကိုပြော 이제 ရှင်တယ် 여기에 이제 큰 선교센터가 지어지면 잠비아에 있는 청소년들이 정말 그 행복 속에 잠들고 소망 가운데 일어날 수 있는 그런 센터가 될 것 같습니다. ပြီးတော့ IYF Center ကပြီးသွားမယ်ဆိုရင်ဒီမှာလူငယ်တွေအားလုံးအတွက်မျောလင့်ခြင်းတွေဖြစ်ပေါ်လာတယ်အခုချိန်ထိမေ့လို့မ 이 ရပါဘူး 목사나 대통령 만나면 복음 전하고 싶어. အခုချိန်ထိဆရာလေးငါကတမဒနဲ့အင်္ဂလိပ်ပြောချင်တယ် 근데 그 말씀이 어떻게 이루어지지? ဟာဒီအရာဘယ်လိုဖြစ်နိုင်မှာလဲ 하나님께서 너무 놀랍게 그 말씀을 이루시는 것을 볼 수 있었습니다. ဒါပေမဲ့ဖျားခင်ကအောင်းဆရာကောင်းစွာဒီစကားကိုပြည့်စုံစေတယ် 정말 너무 놀라웠습니다. ကျွန်တော်အရန်ကိုအံ့ဩခဲ့တယ် 정말 그 대통령님을 만날 수 있는 상황이 아니었지만 တမဒနဲ့တွေ့ဆုံနိုင်မဲ့အချိန်တော့မရှိခဲ့ပါ 마치 ဘူး 엘리사가 내일 이맘때에 고운 가루 한 사에 한 세겔 하리라 하고 외치니까 ဒီအေလိရှဲကအနက်ဖြန်နေ့ဒီချိန်ရောက်မယ်ဆိုရင်ဂျုံမုံညက်တစ်စိတ်ကိုငွေတစ်ချက်အမှုရဆန်တစ်ခွဲကိုငွေတစ်ချက်နဲ့ရောင်းမယ်လို့ပြောတယ်ပဲ 하나님은 문둥이 4명을 통해서 아람 진으로 가게 하고 ဖျားခင်ကအလူနူ၄ယောက်အပြင်ရှုရစ်စစ်တပ်ကိုတွားစေတယ် 문둥이 4명이 아람 진으로 오는 그 소리를 하나님은 그 소리 효과를 내 가지고 그 군대들은 큰 말소리와 군대 소리로 그들이 착각을 일으키고 또 다 도망가게 하신 것처럼 ဖျားခင်ကဒီလူနူ၄ယောက်ကိုအသုံးပြုခြင်းအပြင်ဒီကြီးမားတဲ့စစ်တမ်းမြင်းတမ်းခြေတမ်းတွေဖြစ်စေပြီးတော့ဒီရှုရစ်စစ်တပ်အားလုံးကို 하는 ဖျက် 그렇게 ပေးသွားစေတယ် 역사하시는 것을 우리가 이 시대에도 볼 수가 있었습니다. ဖျားခင်ကအဲ့ဒီလိုလုပ်တဲ့အရာကိုဒီခေတ်မှာလည်းကျွန်တော်တို့ကကြုံတွေ့နေရပါ 믿음의 တယ် 삶이 뭡니까? ယုံကြည်ခြင်းဘဝတတာကပါလေ 내 생각을 버리고 ကိုယ့်ရဲ့အကြံစီကိုစွန့်ပစ်ပြီးတော့ 할 것을 믿는 믿음을 가지는 것입니다. ဖျားခင်ရဲ့လှုပ်ပေးတဲ့အရာကိုယုံကြည်တဲ့အရာ 어느 ဖြစ်တယ် 시대든 하나님의 종들은 ဘယ်ခေတ်ကာလပဲဖြစ်ဖြစ်ဖျားခင်ရဲ့ကြွနေက
예수 그리스도의 예수님과 같이 형편의 이야기를 하지 않고 말씀을 선포하는 것을 볼 수가 있었습니다. ယေရှုခရစ်တော်နဲ့အတူအခြေအနေကိုမပြောဘဲနှုတ်ကပတ်တော်ကိုပဲပြောကြတာတွေ့ရတ 사랑하는 ယ် 주님께서 칠라서 이번에 이 예수 CLF를 그리스도. 통해서 ဒီတစ်ခေါက် CLF အဖြစ်လဲ 많은 분들이 이런 놀라운 믿음의 삶을 사는 그런 계기가 되기를 바라는 마음이 있습니다. များစွာသောလူတွေကယေရှုခရစ်တော်ရဲ့စိတ်အားဖြင့်အသက်ရှင် 예, ဖို့မျှော် 여러분 လင့် 이 ပါတယ် CLF에 참석하신 여러분 다 이렇게 행복하길 바라고 CLF ပါဝင်တဲ့လူအားလုံးပျော်ရွှင်ဖို့မျှော်လင့်ပါတယ် 또 유익하고 복된 시간을 보내시길 바랍니다. အားလုံးကောင်းချီးနဲ့ပြေဝဖို့မျှော်လင့်ပါတယ် 시간은 여기까지 말씀드리겠습니다. ဒီနေ့ကတော့ဒီလောက်ပဲဝင်ငါချင်ပါတယ် 감사합니다. ကျေးဇူးတင်ပါတယ် 수고하셨습니다. Thank you. ကျေးဇူးတင်ပါတယ်